YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိ့ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာမင်္ဂလာပါရှင်မဟာ YouTube Channel မှာကြိုဆိုလိုက်ပါတယ်နေ့စဉ်တင်ဆက်ပေးနေတဲ့မြန်မာစကားကောင်းစကားသစ်များကိုကြည့်ရင်လည်းဆိုရင်တော့အခုပဲမဟာ YouTube Channel ကို Subscribe လုပ်ထားလိုက်နော်မနက်6နာရီခွဲနဲ့ညနေ9နာရီခွဲအချိန်တိုင်းစကားသစ်များကိုတင်ဆက်ပေးသွားမှာဖြစ်လို့မတိလိုက်ဘူးဆိုတာမဖြစ်ရလျောက်ခေါလောင်းပုံအလန်းလေးကိုလည်းနှိပ်ထားဖို့မမေ့နဲ့အောင်နော်မဟာ YouTube Channel ကိုဝင်ရောက်ကြည့်ရှုတဲ့တယောက်ချင်းစီတိုင်းကိုကျေးဇူးတင်ပါတယ်ရှင်ညာကိုကိုမင်းသားနေများအောင်မိနေလားမသိဘူး။တေမင်းဒါရိုက်တာနဲ့တွေ့မှရေဝေးစကားရိုက်နေအောင်မယ်။ဟုတ်ရဲ့ဟမ်အဲ့ကောက်ပေါကောင်ဘာပြောလဲ။အမင်းမကြားလိုက်ဘူးလား။မကြားလိုက်ဘူး။ပြောဆိုတာအကြီးကြီးမင်းရယ်ဘာပြော။ငါလည်းမသိဘူး။ဩငါတောင်မှဟိုမှာတက်ကြားလိုက်သေး။ဘာလဲ။ဘာလဲကောဟိုမင်းသားဆိုလားဟိုဒါရိုက်တာနဲ့ကားရိုက်ခြင်းလူဘာလဲဟိုယွေယွေမြန်ရင်ဆောင်ပါလား။အိုးအဲ့ဇာကရိုက်ပါလားလို့ပြောသွားသလားလို့။ဩမင်းကို तू ကဒါရိုက်တာထိတ်တင်မော်မှန်းသီးလို့ तू ကမင်းသားလို့ပြီးမင်းကိုဒါရိုက်တာငားယူလို့နေမှာဘောကွာ။ဇာကနာမည်တော့ပြောသွားသေးတယ်လေ။ယွေဝဲဆိုလားထိတ်မင်းဆိုလား။ဟာမင်းကလည်းမဟုတ်ပါဘူးကွာမင်းကလည်း။အိုးထိတ်မင်းမြန်ရင်ဆောင်ပါလား။ဟာဟုတ်ပါဘူး။ယွေယွေမြန်ရင်ဆောင်ပါလား။အဲ့ဒါဖြစ်နေတယ်ကွာ။နော်။ဒါဖြစ်နေတယ်အဲငါကနံမကြီးဒါရိုက်တာထိတ်တယ်မို့မင်းကလည်းနံမကြီးဇညွန်းရေးဆရာမူဝရန်ဒီဆိုတော့ဒါသူ့ကိုအပိပိတ္တိဖြစ်ရမှာဒါဖြစ်နေတယ်တိလို့သူနှုတ်ဆက်သွားတာနေမှာပေါ့ဟိုလိုပေါ့ကွာဖိုးစိန်ကြီးနဲ့ပိတ္တလို့ပေါ့ပိတ္တကတော့ဖိုးစိန်ကြီးကိုသိတာပေါ့အဲဖိုးစိန်ကြီးကတော့လူတိုင်းကိုပဲသိနိုင်မှာမလဲဟုတ်လားဟမ်ကဲသိကြမသိရပါသားမနေ့တည်းလျှောက်ပြင်းနေဗိုက်ဆောင်နေပြီမဆောင်အောင်လေဩဗိုက်ဆာလည်းဟိုလဖဲ့ဆိုင်တစ်ဆိုင်ဆိုင်ဝင်ထိုင်လိုက်ပေါ့ဟုတ်လဖဲ့ဆိုင်ဝင်ထိုင်မယ်အေးလေဘယ်မလဲတာဟမ်ဗီဒီယိုမရရင်လည်းကြာလို့ငှက်နေရဘလောက်ကြာ
不怕我们没呢。都弄不上嘛，没啥的呗。把我们家人吓死呀！还羡慕你呢。我嘛一个人，对了，一个人我倒不要别人了不？哎，来搞，哎，没有嘞，一个人不没不上班了。哦，一个人不老干了，哇，罢了，啊，就这样吧，那。哎，你看现在那块，哦，离过了嘛？是吗？哦，啊，离过了，这块工俺家离过了，那产品的嘛不？我这块在老里嘛，在屋里你嘛讲。哈哈哈！哦，是不是呢？古阿里，古阿里，这个天气怎么来？好热，好吧呜，好吧嘞，啥时候你嘛哩？这不包啊不？今嘛刚刚没米啊不？嘿，你看没料哩。哦，爷娘嘛呢？龙娘妈哩啦么子有？没妈妈哦，下一个过来快去到。哎，不怕哦，有别的人买米来了，我下路不一开不芝麻皮来没呢？还好比，大妹，爷爷拿的快不有？啊？我那表弄姜麻一年没年年不足。哦，俺那没大麻熟不有啦？第三季了大麻的，大麻的呢？大麻的苗呢？呀？苗呢也没吧？我再看不过家里没有看他了。是啊。这妈的话哩，我有些都比较，现在都包家了，家的，那哩我谁阿姨拿来钱？你啥哩比较拿哩？哦，压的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 。呀，太他的阿宝弟呀，你阿罗不要帮那样妈妈弟弟。你是真的瞎的，我这妈我拿来嘛喏。啊，来来来，俺是帮忙弄。哎，搞没搞没？下路的一个也不比给没。哦哦哦，下路把一个呢？看你呢，梦比的你，梦比的你，对了，就你要伢一路上路压的呢，啊，他路上路压，嗯，路来人，他路来人，他妈，就俺这在那边也都，你看你得苦点呗是，哎，他们跑到北来呀，哦，以后帮你们看来看来的，听讲，我们来道路讲我们哪挂，这个北路嘛偏道路嘛嘛讲路，跟你把这话好在不，一个一步路了，咱们来吧，好了，走嘛走嘛，别跟路旁去咩。哎，学习嘛，我们简简单的嘛来，王姐。学习嘛，很简单，那钱的嘛来来，王姐，那钱简单的嘛来来嘛，我来不走动的嘛来来嘛，白给的嘛来来，王姐。怎么来搞呢？学不起嘛，学不起嘛，要弄要弄，学不起嘛，学不起嘛，要弄要弄，学不起嘛，学不起嘛，要弄要弄。公里啊，公马里五，七点六标一比，拉一拍。你要来条个白羊，你要六两米。哼，阿来甘肃没地瓜。最起码东安嘛，毛朋友，乡下们来，来。这白眼你要弄下来过，路不一样哪么嘞？奶奶爸爸路路对了嘛，爸爸，这一个他妈的，一路叫你能叫路没有啊？可多了呗，你讲。嘿，明早路啊，上半路的叫啥了？毛裤，有啊，我爹妈啥了？我。嘿，俺老爷吃毛也叫啥嘞？咱啥毛裤嘿？俺老爷叫的，七八万的叫的，这叫的，俺叫的叫的。啥个阿拉娘说阿们奶奶嘿？哎，不要讲呢，青毛叫叫他，对他叫你，嗯？青毛叫，青毛叫他阿罗呀？哎，好的，你来路啥呢？我嘛怕出山路，你来路啥呢？你给我打过，我的枪里把你标没切掉不了，我地皮他妈拉哪里？啥家伙嘿？刚刚我说的，他妈没切掉不了。等你来来青毛叫，等你来来白黑，白的嘛刚刚母的嘛，哪吃得的？他吃了没呀？他谁嘛吃了呀？哪来了？啊，我他们吃了嘞，青毛月中绝有比叫的，哪来了？这一个光，我爸妈妈表了我，你贵了被我杀了的，给白杀的，明天点我爸妈给我杀的，杀都是不叫你干嘛杀的呢？杀俺农村不都会被切他了？都会，好的，清清楚楚杀。啊，明说来过，这啥局子路呗？哦，那么几台家呢？
နံပါတ်ကြီးဇညွန်ရေးဆရာဒီလိုစားနေရတယ်လို့ပြောရင်ဘလူးမှယုံမှာမဟုတ်ဘူးဘဝไอ้เนี่ยนี่โหลวันตาเสียยีคงเสียจ้องออกมั้ยติล่ะวันตาเสียสนเนาะเจอบาเฮ้ยีคงเสียสนเนาะต่อบิทําไมยีคงแก้มิโหลดิโกละเลยเซลาวกว่าเกษตรนะเจ็ดอ๋อเนี่ยแหละงาไอ้ยีคงเสียเปล่าหรอไม่รู้ไงงานี้ติล่ะโหเลยวิดีโอไดเรคเตอร์เตียงเลยยีนี้แก่ติล่ะงาโหลดิเฮ้ยงาจิลิซ่ากับยาลองไปไล่ดิเฮ้ยงารู้เยสนาดิอกางเทพอโหลยาอีบดุเนี่ยแหละมีบัวล่ะไมตี้ล่ะยินดွင်းเปลี่ยนหมองยุ้มมั้ยล่ะอ๋ออะไรไม่ป่าวเว้ยงาคิงเก้เดะดิวิดีโอไดเรคเตอร์อ่ะดิไดเรคเตอร์ไถ่ติหม่อหมองเนี่ยนามจีเนี่ยก็เลยไม่รู้งาอ่ะดิมีบัวรู้ไมตี้รู้หมองยุ้มนู่นเนี่ยไปติจินน่ะอ๋อนินပြောเดะไดเรคเตอร์อ่ะงารู้สิทธิ์ဝင်ซ้ามาหมอกูตรุโหน้ามาเลยโมเดลเนี่ยวายๆเลยลูกงารู้เล่ห์ตองจี้มาเอ้เฮ้အရေးရဲ့ကြမှာဒီဘိုက်ကလာကြီးနေရသေးတယ်။ငါချင်းချင်းတက်တဲ့ဟာတွေကလည်းပြောတာမပြောရဲဘူး။ရောင်းမရဲ့နေချင်းချင်းတက်တဲ့ဘိုက်လေ။နေစားချင်နိုင်ငါ့ကိုပြောငါခွဲပေးမယ်လေ။ငါချင်းချင်းတက်တာကလေစူပါမင်းသားမင်းသမီးတွေရဲ့ဂုတ်ကိုချိုးငါရုပ်စီနဲ့တုတ်စားချင်တာ။ဟာဟုတ်လား။ခံကြလိုက်တာဟာနေအဲ့လိုမျိုးချင်းချင်းတက်တယ်ဆိုရင်နေမွေးလာမယ်ခလျာကြီးလာရင်တကယ်ကိုစူပါမင်းသားမင်းသမီးဖြစ်မှာ။ဟဲ့ဟုတ်လား။သူ့ဖေကတော့နိုင်ငံခြားသင်းမဘောမှာညိတ်နေတော့ပြီ။ငါမှတော့သူ့ကိစ္စကြီးလွဲထားတာနဲ့အခွင့်အရေးလက်လွတ်ကုန်တော့မှာပဲဟာ။ငါ့ကိုလို့မပြောပါနဲ့ဟာ။သူ့ခမညင်းအတွက်အသက်ဆုံးနဲ့သင်းမလိုက်နေရ။ညို့လည်းချစ်လိုက်တာနော်။သူ့ခီးထွက်တာအောင်မှာစိတ်မချတော့ငါ့ကိုဒီမှာလာနေခိုင်းတာမတွေ့ဘူးလား။အမလေးသူ့ကိုအထီတော့နာထလိုက်တာ။ငါမှလည်းသူ့အောင်ွယ်ပေးလို့သူ့ကိုပြန်ကြိုက်ရသေးတယ်။ဟွန်း။ကောင်းပါနော်။ငါတို့ဝါသနာပါတာလေးမလို့လိုက်ရမှာစို့ပြောရခါမင်းကလေဟဲ့စိတ်ဓာတ်မကြပါနဲ့ခလေးတရာစင်မူတော့နာမည်ကြီးနဲ့မင်းသမီးတွေအများကြီးပဲအခုငါတို့ကအဆက်အသွယ်ရပြီဆိုတော့ငါတို့ရဲ့စံနာအကောင့်တွေပေါ်တော့မှာဟဲ့ကောင်းလိုက်တာကောင်းလိုက်တာငါသာနာမည်ကြီးမင်းသမီးဖြစ်လို့ရှိရင်လေဝတ္ထုတွေလည်းရေးမယ်စတူဒီယိုသချင်းတွေလည်းစုံမယ်ခေါင်းသချင်းတွေလည်းစုံမယ်ဟုတ်မင်းကဘယ်ခေါင်းသချင်းစုံမှာလဲငါရီရူလည်းမှကြားကြားနေတယ်လေငါကြိုက်ဆုံးသချင်းရှိတယ်ဒီချင်းလည်းစပြန်ကလေစားတော့ဆရာတွေလည်းပါတယ်စုံလင်စွာယူစို့ကွဲသွားစို့ကိုကိုရေမသွေးတဲ့ပေါင်းဖို့ရေမပြတ်တဲ့ပေါင်းဖို့ရေမဟာမြတ်မူနီဖျားမကွဲမင်းနဲ့မောင်တစ္ဆာပြုမယ်ကွဲခင်ဗျားတော့မင်းသမီးလုံမယ်ဆိုရင်လက်ရှိလုံနေမင်းသမီးထမင်းကမှတေးကြတယ်သိလားလှပ်ပါတယ်ညနေထားဒီဖြစ်တဲ့ဒီအချိုးအစားခန္ဓာကိုဟာလှုပ်ရှင်တော့ရိုက်မယ်ဆိုတော့ရရှမ်းရှမ်းတောက်ကိုနာမည်ကြီးမှာစောစမ်းမှာငါအိမ်လာကအကျွေးတွေမပေးခြင်းလို့မြောက်ပြောနေတာမဟုတ်ဘူးလားမြောက်ပြောတာမဟုတ်ပါဘူးညာတကယ်ပြောတာပါအန်တီသာမင်းသမီးလှုပ်မယ်ဆိုရင်လေငါသာမင်းသမီးလှုပ်လို့ရတော့ဒီလိုဒါလိုက်တာငမွဲဒီလိုဇက်ညွန်းကြီးဆရာငမွဲနဲ့ငါဘယ်တော့မှမလှုပ်ဘူးဘယ်နဲ့တော့ဗီဒီယိုဒါရိုက်တာနဲ့ဇာညုံးကြီးဆရာတဲ့ငါအိမ်လာကတော့မှမမပေးနိုင်ကြဘူးဒါဒီလိုရှိပါတယ်တော်ပြီးခဲ့တယ်လားကျွန်တော်တို့ကားတကားရိုက်ဖို့စီစဉ်ထားပါအဲ့မှာစူပါမင်းသားကားကြီးနဲ့တိုက်လို့ဆိုပြီးကျွန်တော်ကားလေးကိုဖြတ်လိုက်ပြစ်သွားတာပါအဲ့ဒါနဲ့ပဲဟုတ်ပါတယ်တော်ကားကြီးနဲ့တိုက်သွားလို့မှန်လေမင်းတို့ပါမင်းတို့ကားကြီးနဲ့ပဲတိုက်တိုက်အစီးနဲ့ပဲတိုက်တိုက်ငါနဲ့ဘာမှမဆိုင်ဘူးငါအိမ်လာကရဖို့ပဲအရေးကြီးတယ်အမလေးဒေါ်နုရဲ့ဒေါ်နုအိမ်လာကအကျွေးမပြောနဲ့ကျမချင်မောင်ရဲ့အကျွေးလေးတော့မပေးနိုင်ကြသေးဘူးဒီမဲပေါ်နေရယူသွားတဲ့ချင်မောင်ရဲ့အကျွေးဘယ်တော့ပေးမှာလဲဘုံမော်လေးဗျာကိုင်းနဲ့တိုက်ဟုတ်ပါဘူးဘာပြောလဲဟုတ်ဒီလိုဗျာချင်မောင်ရဲ့ကျွေးလေး၅ချက်ကိုဗျာဒါတော့ပြောကြမလို့ပါဘူးအတင်းကြကြီးမပြောပါနဲ့ပေးမှာပေါ့ဗျာဟောပေးမယ်ဆိုလေအခုပေးလေရှင်တော်ကြဒေါ်နုအိမ်လာကတော့အကျွေးတွေထပ်ပြီးကျုပ်ချင်မောင်ရဲ့ဖို့စုံးမှာစို့လို့ပြောနေရတာကျုပ်ကတော့အဆုံးမခံနိုင်ပါဘူးဒေါ်နုအကျွေးမပေးလို့ရတော့လေမင်းတို့နှစ်ယောက်လေငါအကြောင်းကောင်းကောင်းသိရမယ်မဟုတ်ကဲ့ဗျာဒါမှခင်ဗျားတို့ကျွေးမဆုံးစေရပါဆယ်ရဲ့အတွင်းကိုကျွန်တော်အကြည့်ဆက်ပါကျွန်တော်ကတိပေးတယ်ဗျာကျွန်တော်ယောက်ျားပြီနေသားမအောင်ကျုပ်ချင်မောင်ရဲ့အကျွေးလေးငါးချက်ကိုဆယ်ရဲ့တော့ဆောက်အောင်ပါလေကျုပ်ကဟုတ်ပါဘူးအဲ့ဒီငါးချက်ကိုကျွန်တော်တပတ်ကအကြည့်ဆက်မယ်ဗျာကဲပြီးရောတကယ်ပြောတဲ့အတိုင်းပေးရင်ပေးမပေးရင်မမအကြောင်းကောင်းကောင်းသိမယ်ရှင်တို့ဒီမှာမင်းတို့ပြောတဲ့အတိုင်း
ငါအိမ်သားကောင်ဆယ်ရက်တိဆိုင်မယ်အဲ့ဒါမှမရရင်လေမင်းတို့ဒီအိမ်ကကန့်ချမယ်သိရဲ့လားอ๋อรู้ว่าอ่านไหนจ้ะเว้ยเอาพี่จะมาละกันอ่ะโอเคตังเงินจริงๆเนี่ยไหวนะเนาะหมูเสี่ยเหรอโหตัวโกวิงเนี่ยอ๋อโหเสี่ยโหคุณน่ะอำมาอ๋อเอ๊ะเสี่ยโอ้กระกระเนาะเออกระคุณน่ะอำมาเลยอจุยอ่ะงาแจ้สูล่ะအမျိုးအတကယ်ထင်းနေတာဟုတ်။အော်ဒီမှာတို့ကပတ်စံမရှိလို့အကျွေးယူတာမဟုတ်ဘူး။တမင်းကိုအကျွေးယူပြီးတော့ဇလန်းရှားနေတာ။ဇက်ကောင်ဇရိုက်တူလေ့လာနေတာ။အဲ့ဒီပတ်စံတော့ကဆရာတို့ဘုံကတော့ပါမွားပါ။ဟုတ်ပါလား။ဟိုဆရာတို့လောက်ကလေတိတ်ကိုစိတ်ဝင်စားဖို့ကောင်းတာပဲနော်ဆရာ။ကောင်းတယ်။တိတ်ကောင်းတာ။စိတ်ညစ်ဖို့အဟားမဆရာရန်တော့ပါပဲမဆရာမိတ်ဆက်ပြရမယ်ဒီလား तू ကလေဟိုတမီးရဲ့တငယ်ချင်းခိုင်ခိုင်နဲ့ तू ကလေတမီးလို့ပဲမင်းနီးချစ်ချင်တာဆရာရဲ့ဟမ်ဟုတ်တယ်ဆရာဆရာဘာဖြစ်လို့လဲဟိုသဘောကျလို့ပါအဟိုဆရာโอ้เมียเลยมินมี่ยังผิดฉันนะเสียเอ๊ะฉันแล้ววาทนาป่าราเว้ยโหมีคุทโยล่ะเลยเสียรู้อาโกบี้ล่ะเหรอเสียเอ๊ะห่าเลยโหเสียตะหมို့เลยเผี่ยวลบไปเนาะเหมี่ยวจ้าตะม้อตาสรเลยฉันตักไหนมาเลยเสียเอ๊ะบล็อกกึ๊งกึ๊งบล็อกกึ๊งกึ๊งโหเสียเสียอาโกบี้ล่ะเหรอสรเลยตะหมี่ตะเกลอมินมี่ผิดตัวแล้วนี่เสียรู้เจซูไม่หวังเสียเอ๊ะโหนี่ขึ้นไหนมาเนาะเนาะฉันมันขึ้นไหนมาขึ้นไหนมาฮะอะไรบาลุอุ้มลูกเลยเชิญแกหมกวยซ้ําอ่าขะเหมยอะไรอี้กูชื่อเลยโหมาเสียอี้ซ่องนี่มาเลยซูมาดีเจแกหมกกว่าซ่าจินอ่ะดิกูเจ๊ลูกกูเวซ่าอ่ะเบบาผิดเลยเจ๊แกหมกซ่าอี้มาเสียอี้เนี่ยตื่นไหนมั้ยตะสันมาเสียอี้อะเตป่ายงี้ป่ายมั้ยงารู้อ่ะไม่ป่ายกูงารู้เวก้อคามาเกตั้วหาเมียนๆจุ๊ดตู้ด้วยแล้วยาวมาพี่เวมล่ะแกเนี่ยเนาะเว้ยดีแหละเว้ยดีแหละหมวยไปไหนมานี่ทําละกูเครื่องซัฟเฟดสายีท่าဝင်နေလုံးဝင်နောက်တော့ရှင်းချင်းကြီးနင်းလားနင်းရမလားဟုတ်ခံကူမန်တူဘူးလေဘာဖြစ်လဲအရင်ကားကြီးရရတုန်းကရတဲ့ပတ်စံနဲ့ဝယ်ထားလို့အခုလို့လှက်လှက်ပပဝင်နေစားနေဟမ်နောက်ကားကြီးရရလို့ရှင်လဲဝယ်ဦးမှာကြိုတင်းမြောက်ကြည့်ထားရတယ်နာကြည့်တော့မင်းပတ်စံပေးရမှာလားဟင်းမင်းတော့ငါရင်လေးတယ်အခုနေမှကျွေးရှင်တွေ့လို့ရတော့နော်တွေးဝင်ဘူးဟိကောမတောင်ကျော်မြောက်ဘူးမရှောက်ပြီးတော့မပြောနေမင်းဟာဟာလေဘလူးလေဟင်းဘလူးလေကွာဟိကောဒီကတော့တော့တော့ပြန်ပြန်ခွေကြီးအဲ့ဒါဟာအဲ့ဒါပြက်သနာဟာဟာဟာတူတူအိုးပါမကြီးဦးမကြီးဟာဘယ်နေမှာကြောက်ပါလိကိုညောင်ကြည့်သားဒါအောက်ပြန်မထားဘူးလားစားပါဦးကျွန်တော်စားမယ်နော်လာလာသုံးမခွတ်စားအဲ့မတော်ရဲ့အဲ့တော်ရင်ကျတဲ့တူနေမကြည့်ရဘူးလားကတော့ဘယ်ငတ်တိုင်းပြန်မယ်ရောက်လာကြရလဲမသိဘူးထက်ကုန်အောင်ပဲတော်တော်ပြောလို့တာလည်းမကြသွားပြီမတော်လို့ပါကွယ်မတော်လို့ပါဟိုခိုးလူညက်ကိုစိတ်ဆောသွားတယ်ဟင်အဲ့လူညက်ကတော်တော်ရဲ့မိတ်ဆွေလားဟုတ်တယ်တော်တော်ရဲ့မိတ်ဆွေတွေပါဟိုလွတ်သွားမှဆိုလို့ပါကွယ်တော်တော်ရဲ့မိတ်ဆွေတွေဆိုလို့ချင်းတို့နှစ်ယောက်အတွက်ပါစိုက်ပြီးရှင်းပေးပြီတော့ခုနကသူတို့အကြောင်းတစ်ခုပြုတ်ကြပြီပါဟင်သူတို့ညက်အတွက်တော့မညှော်နိုင်ပါဘူးဟာဘာလို့မညှော်ရမှာလဲတော်တော်အသည့်တွေဆိုရင်တော်တော်ညှော်ပေးမညှော်ရင်အသည့်ပဲနော်အေးဟိုညှော်ပါမယ်ကွယ်ညှော်ပါမယ်ဘယ်လောက်ကြလဲဟင်คุณน่ะตะคูกูตะคูนักคูตะคู100ซื้อ200จ่ายเลยเฮ้200ยี่ตองล่ะยอมมั้ยไม่ยอมอ่ะยอมๆมั้ยยอมมั้ยไม่ขึ้นมา
သင်ချင်းစိုးဟမ်မသိဘူးပြောတာအော်ဟိုသားလေးတို့ပြောတာမဟုတ်ပါဘူးသားတို့ပြောတာမဟုတ်ဘူးခွန်ညက်ကိုပြောတာခွန်ညက်ကိုပြောတာကဲလာလာသွားမယ်သွားမယ်ရှင်ဘလို့တို့ဘလို့တို့ဘာမှမဟုတ်ကျွန်တော်အလာဝကပါကောင်မလေးကိုပြင်လာခဲ့တယ်ဟမ်ရှင်ရှင်ဘလို့ပြောရတာလဲဟိုဟိုခုခေါ်လာခဲ့တယ်လို့ပြောတာပါခင်ဗျာဘာပါလဲအာဘာဖြစ်ရလဲကွာဝေးဘာလဲအေးမင်းတို့နီနီပင်ကိုရိုးရိုးသေးသေးဆက်ဆံပါဟောနီနီပင်ဟာဒီဇလမ်းမှာဒီကမင်းမီပဲကွာပိုင်ဘာလို့နောက်ကျနေတာလဲပိုင်ရဲ့ဟုတ်ကျမလေး तू ရေကမ်းမဝင်စားနေလို့စောင့်နေရတာပါဆရာကြီးကျွန်တော်တို့ပြောတာလည်းမရဘူးဟာမဟုတ်ပါဘူးဟိုလေးဟိုအကိုကြီးကရေကမ်းမစိတ်တမ်းမှန်ပြီးလို့ပိုင်ကကိုကြီးစားဖို့အတွက်ရေကမ်းမဝင်ဝဲတာပါပိုင်လေးတို့ပိုင်လေးသိတော်တယ်ကဲရေကမ်းမဥမာပြီအဲ့လားပြောတာဗောသူတို့ကအတင်းဆွဲခေါ်လာတော့ငွေခဲ့ရအောင်နီးဟမ်ခွဲကောင်နေခင်းတော့တော့ကဲကွာအဲ့မင်းညောင်မင်းညောင်မင်းတို့ကြောင့်လည်းပါတယ်ကွာမင်းညောင်ပါကွာမင်းညောင်ပါမင်းညောင်ပါကွာမင်းညောင်မင်းညောင်ရဟဲ့ဝဲတော်မင်းတို့ရေးကြည့်တဲ့စကားပြောမယ်သေချာနားတော့မင်းတို့တွေညိုတဲ့ကိုသွားရင်ငါတို့ရေကမ်းမဝင်လာခဲ့ကြရှိရဲ့ဟဲ့ဟဲ့ဘာမလဲဘာမှမဖြစ်ပါဘူးဆရာကြီးကျွန်တော်တို့လမ်းကြုံဝယ်ခဲ့ပါမယ်ဆရာကြီးအေးဒီကရေးကြည့်တဲ့စကားတကယ်ပြောမယ်တခြားနားတော့ပဲရှင်တခြားနားထောင်းလို့ပြောပါဆရာကြီးပြောပါပိုင်နေရှိဘူးဖားကန်လူတယောက်ကကြောင်စင်းနေလာပို့လိုက်เออตู้เยนามเวกก็ไถ่หมองตินๆเนี่ยเออบ่ไถ่ตินหมองๆเนี่ยเนาะป่านนี้กูละเสร็จตัวเลยมั้ยจ๊ะล่ะไถ่ตินหมองๆเออหุบดิจောက်ซิ้งอ่ะอไส้หยองสุดโตสะเกวกก็ฉมองล้วยเอออไส้ดง15ดงสุดโตสะเกวกก็ฉมองล้วย15ซีฉันมองอยู่15ซีถိတ်ติมองมาฮ่าป่านนี้อ่ะเต้ตอดาเว้ยกว่าไอ้นอกตะเจ็ดก็ยะท้าเนี่ยลาลาก้าเนี่ยลาลาโหลมึงเอ้ตูอ่ะลั้นหยอกลาดาบาโหลพี่เลยมั้ยพี่ยังป่านนี้กูฉันมองอยู่15ซีไปเลยมั้ยเอ๊ะเฮ้ยบ่โหจောက်ซิ้ง15ตรงไปเลยมั้ยมั่นมีดิเนาะโอเคมั่นมีบ่าဒီကအကြောင်းထွင်ရင်ဘူးဆက်ဖို့ကိုကြီးကြီးကသလူရသလုံးပြောကြလားဟုတ်ကဲ့ဟိုအဲ့ဒီထိတ်တယ်မမောင်ဆိုတဲ့လူကဘယ်တော့လာမှလဲဆရာကြီးတပက်ကနှိမ့်ခဲမင်းလာလိမ့်မယ်ဒီကမှားတာလွဲတာတော့မဖြစ်စင်ဘူးဒီတကပိုင်အကြီးပဲတဘောပေါက်တယ်နော်ပိုင်တဘောပေါက်ပါလေဆရာကြီးအားလုံးစစ်ချမှာအဲ့ဒါကြောင့်ပိုင်ကိုအကူနေရတာဟိုဟဲ့လေဝဲပိုင်လေးနဲ့ငါနဲ့စားပဲရေကမောက်စားပဲလားဟာဘလို့တို့โอ้ปลุกโดนละยิงแก้มหมดละใจปลุกโดนบ่กว่าอ่าปลุกโดนกันบ่แล้วกันยิงแก้มบ่โอ้ยิงแก้มหมดละยิงแก้มปลุกโดนเว้ยมายิงแก้มหมดละไม่จำเว้ยเอ้ยเว้ยๆตั้วเว้ยเว้ยตั้วดิฮึมันลิงเนาะไม่ขมองนี่ขมองอยู่ว่าฮู้ก็ฮู้ละกว่าหึวันนี้ต้องกินนี่ละกว่าชินไล่จ้ะชิมมองยอซุมะเจมาบ่กว่าอะเมยูยูฉินน่ะบ่ฮู้เนาะไฮชิมมองเนี่ยมันตะမျိုးนี้เนาะตัวจาชอบราซาปะเนาะเมแต่มางัดไบก็เลยตึกพี่รอเมไข่น่ะบ่ฮู้เนาะตึกอญาโลดาเนาะเมมันเลยอญาโลดาเพิ่นบ่กงล่ะก็กงล่ะกงน่ะกงน่ะบ่กว่าเมอ่ะเว้ยมานี่มานี่น้องนี่ซ่ามาดูงาอเป็ดกูชิ้นเนี่ยอะเจมามันขี้เกียจรู้ซ่ามากว่าน้องนี่จะรู้สิดิติช้างยูยูเนี่ยเปี้ยงเป็ดเช็ดซ่ามากว่า
ดาวดาวดาวดาดาเดซาดาวดาโอ้อาบาเจนเนเล่ฮัลโหลนะฟาดานิฟาดานิดาดาวแกนพี่อาบันเลโกเนวาเดพี่อาบูโกเนวาเดกองกองซาเรียดาวดาวดาวดาดาเดซาดาวดาเข้าไปอาบูโกเนวาเดฮะ ไปเลยแล้วกูอ่ามาสักวิวเดินทางเรียกว่ากับพี่อาบุคนอยู่กูไม่รักกูกูไม่ได้สุดจะฮอลเลยเว้ยอ่าดีสุดจะสุดกูไม่อยากไปแล้วกูอ่าอยากเลยกูมันไม่เนี่ยถ้าส่งเลยยาวซะเลยอยากเลยยาวน่ะยาวเลยป่ะกูอ่ามึงก็ไม่อ่ะประมาณสักครั้งเนี่ยมาบีกูว่าบีเลยกูว่ากาบยาลีฉันว่าเสร็จเก่งมากไม่เป็นไรดิดูมาอุดตั้งมากูดูช่วยบอกว่าให้สุดที่บ้านมาช่วยดี ไอ้ยังไงบ้างเด็กดูมาอุดตั้งมากูดูช่วยบอกว่าให้สุดที่บ้านมาช่วยดีไอ้ยังไงบ้างเด็กดูมาอุดตั้งมากูดูช่วยบอกว่าให้สุดที่บ้านมาช่วยดีไอ้ยังไงบ้างเด็กดูมาอุดตั้งมากูดูช่วยบอกว่าให้สุดที่บ้านมาช่วยดีไอ้ยังไงบ้างเด็กดูมาอุดตั้งมากูดูช่วยบอกว่าให้สุดที่บ้านมาช่วยดีไอ้ยังไงบ้างเด็กดูมาอุดตั้งมากูดูช่วยบอกว่าให้สุดที่บ้านมาช่วยดีไอ้ยังไงบ้างเด็กดูมาอุดตั้งมากูดูช่วยบอกว่าให้สุดที่บ้านมาช่วยดีไอ้ย
အဆုတ်လားဆိုတော့ကျွန်တော်တို့ကတိပါတယ်ဒါမှမလို့အဆုတ်ပြည့်နေပြီမဲ့နော်ဈေးကောင်းပေးမှာပါနော်ဈေးကောင်းပေးမှာအကိုတကားရောင်းလိုက်ပါအကိုရဲ့ဟုတ်သားပဲကွာလူကြီးမင်းမဖြေတဲ့မင်းနိုင်အပြက်ကြီးကွာဆက်စရာကြီးချွတ်ချွတ်အကိုအဲ့ပစိုးစိုးကြီးမှာချုပ်ပြီးရောင်းလိုက်စမှာကွာအကိုလို့ဥပဒေကိုကောင်းအောင်လို့ဒီပစိုးစိုးကြီးတွေတိတ်ကအကြမခံစားမှာရောင်းလိုက်စမှာတကားရဲ့ဟဲ့ကဒါအိမ်နေဝင်တာကွာအိမ်နေဝင်တာဟာအကိုကလည်းအိမ်နေဝင်လဲလေလူကြီးအချင်းသေးခါလိမ့်မယ်အကူကလူကြီးလူကောင်းရုပ်ဒီအစုပ်ကြီးရောင်းလိုက်ကြမှာကိုရဲ့ဟုတ်ပါတယ်ချွတ်ကြမှာမင်းအမေကောင်းမွန်စားနေတယ်ဆိုချွတ်လိုက်ချွတ်တယ်ကွာချွတ်တယ်ကွာကဲရော့ချွတ်ချွတ်တယ်ကွာကဲဟဲ့ကောင်ဒီမှာအစုပ်ပဲလို့ဟာဒီဘောင်းကြီးပါမင်းဝယ်အောင်မလားနော်မင်းတို့ဝယ်မယ်ဆိုရင်လေအကုန်လုံးချွတ်ပြီးတော့ရောင်းနော်ပိတ်တာကြီးနဲ့ကိုရောင်းဟာအကူဘောင်းကြီးကလေအနတ်အသက်မကောင်းကျွန်တော်တို့ကတန်းမှကြိုက်တာတန်းမှကြိုက်တန်းမှကြိုက်နေလားဟာကဲအေးငါလည်းအိမ်သာသွားကြည့်နေတာကွာနော်เอ้ยมะลิมะลิยกๆอมะลิอมะลิยกอมะลิอมะลิอมะลิฮะโอ้เนี่ยมาแต่เน้นนี่บ่งเฮ้ยนี่ก็ป้าแม่งแต่ป้าหมองๆผิดนี่ฮ่าๆอ๋อฮะโกจีแล้วไผ่เนี่ยกูแกไอ้ลูกปะทันปะทันจิปะทันจิโอ้ยมะลิရရဒါတင်းသားဘုကငငယ်သားဘုက50 50နေပါလေကွာမင်းတို့တင်းသားအများကြီးကွာမင်းတို့ကနှစ်ပိတ်သားဘုလို့ရရဒါဆက်ထားယူဟိုဂျာနေဘုကဂျာနေဘုက40အမေရော400ကပြည့်အောင်ပေးကွာမင်းတို့အဲ့ဒါဆိုမလုပ်နဲ့ရရယူပါနော်400ပြည့်အောင်လုပ်400ပြည့်တယ်ဘောဘယ်ဟိုဘယ်ကွာ200ပေးကွာမင်းတို့ဟာအဲ့ဒါဆို100ပြန်ပေးဦး100ပြန်ပေးဦးဒီဂျာကတော့400ပါကွာเอาไปจิจิวาซันซันครับมาขอเลยกว่าอะกูงาပြောแม้สกาโอ้มิโลเตเตชาชานะตอเตเตชานะรอมิโล300ติทาตะเกะยะมิโลมาทุบเอากว่าแทนเลซันแทนยะแทนยะงาပြောแม้สกาโอ้ยูเตนะตอเนาะ
ူတင်ရောက်နေအဖွဲဟာအစိမ်းတုံးနေကိုအချီချင်းကြိုင်တယ်လို့ငါသတင်းရထားတယ်တထေးဖြစ်ကြတဲ့သဘောပေါ့ကွာဟေးအစီဗျာကဲဘာလို့ပြရမလဲဘာခိုင်းပါလဲမြန်ပြောကွာသိရှိရမယ်အာစီရလေလေသိပ်ပေါ်ရတယ်ခိုင်းကြရှိမြန်မြန်ခိုင်းကြောဘူးခံနိုင်တယ်နားဘူးမခံနိုင်ဘူးဟဲ့ကောင်းနေမင်းတို့ကဆရာလားငါတပည့်เออมินัวเสียล่ะงาเสียอ๋อเสียฮะเสียมาเสียเอ้พ่อมาเสียเอาเสียอ่ะโคเลยวะเสียอ่ะโหตบปอกดิเสียมาล่ะเสียผิดไปแล้วดิเสียอ่ะอันนี้เนี่ยเสียเสียไอ้กะตบเสียอ่ะโมโมเนี่ยเว้ยมินัวกว่าลูกไม่เลี้ยซะจริงฮอดิงาวึดท่าดิงาวึดส่งนี่กูเลี้ยซะจ้ะกูยูวึดส่งมาตะไม้ชี้แกหลูล่ะเสียตะไม้ชี้แกหลูก็หมอกว่ามินัวเสียอ่ะโหลขอคันอ่ะมินัวเสียอ่ะโหลผิดอ่ะงาไอ้ขันนี่อเล่ขันนี่วึดท่าล่ะလူတော်မလေးဆိုင်နေကွာဒီဝိဇုံလေးတော့လေးစားကြပါအားနာကြเนาะမဟုတ်ရင်မင်းတို့ရပိုင်ကုန်တော့ထပ်ပြင်မယ်ကြောက်မအောင်ပေးဟုတ်ပါပါအစီဟေးဒီလိုမှပေါ့မင်းတို့တေချာနာထားအခုချိန်ကစပြီးတိမ်ညောင်ရဲ့လှုပ်ရှားမှုမှန်သမျှကိုသေသေးချာချာစုံစမ်းရဒါမှအစိမ့်တွေတို့တွေဖြတ်ခုတ်ဟုတ်ပါပါအစီជីជីဟိမင်းကတိမ်ညောင်နဲ့ပတ်သက်ပြီးအနိကဆုံစမ်းပါဟုတ်ဝမ်ဝမ်ဟုတ်တင်ရောက်တဲ့ဘက်တွေလှုပ်ရှားမှုမှန်သမျှကိုသေချာလိုက်ဆုံတမ်းပြီးငါစီကိုတရေဖို့ဟုတ်ဆန်းဆန်းချင်းတင်ရောက်ရဲ့အဖွဲသားတဲ့နီနီပိုင်ရဲ့အေကိုသေချာစောင့်ကြည့်ပြီးတော့ငါစီကိုပြန်ပြီးတရေဖို့ပြီးဟုတ်အားလုံးဟုတ်တယ်နော်ဟုတ်ပါပါဆီဟေးဟုတ်မင်းတို့ခေါ်တာအာစီအာစီနဲ့သေချာခေါ်စမ်းအာသရီကွာပြန်ခေါ်ဟုတ်ကဲ့ပါအစရိဒိုလီအဲ့ဒါမလုပ်တာလေငါကုန်းတော့တောင်ခံဝင်နေတာလေအဲ့ဒါမပြည့်နဲ့လို့ဒီမှာဆက်အကူကြီးရောဒီအကူကြီးရောအပိုက်ရေပြအောင်စိတ်နေတာနားလေအဲ့ဒါဆိုရင်လေဟိုရိတ်တာလူတရားကြောင်းတို့မှာဒိတ်တန်ဘဝမှာလာရင်တော်လေအမလေးအေးဒီဥပုံနေမှာမဟုတ်ပဲအိမ်မှာပဲစိတ်တော်မယ်ကြီးကဟိုဒီမှာတနေကုန်ထိုင်နေလို့ဘယ်ဖြစ်ပါမလဲတော်လေးရဲ့အပြင်လေးပါလေထွက်အောင်မပေါ့အဲ့ဒါမှကျမ်းမိုင်နေညင်ညွတ်မှာဩညောင်းတို့လည်းခြံထဲကိုဆင်းပြီးလမ်းရှာပြီးစိတ်ပြီးစိတ်မှာပေါ့ဤညီနေတော်လေးဟုတ်တယ်လေကိုတည်းရလေဟိုအန်ဒီမီနဲ့လက်မတွေ့ရဲ့အန်ဒီမီကဒိုလေးကိုတိတ်တွေ့ချင်တာပဲတဲ့အဲ့ဒါအန်ဒီမီတို့ရင်သွားပါလားဒိုလေးနေပါဦးညီကဘာဖြစ်လို့ငါ့ကိုဒီရတလောက်နှင်းနေတာလဲဟောမဟုတ်တာဒိုလေးကလေပင်ရဒီနေ့အားတယ်လေဒီနေ့အိမ်မှာစောင့်ပေးလို့ရတယ်အဲ့တော့ဒိုလေးသွားချင်တာသွားဆိုပြီးစေတန်နဲ့ပြောတာညီအိမ်စောင့်ပေးမယ်ဆိုရင်တော့ငါ့မှာသွားစရာကြီးအများကြီးပဲညီဒီကအိမ်စောင့်ပေးမှာနော်ကြည့်စိတ်ချဒီနေ့လေဘဲမှမသွားဘူးတနေကုန်အိမ်မှာပဲရှိမှာဒေါ်လေးစိတ်ချလက်ချလာသွားတကယ်နော်တကယ်ပါဆိုဒေါ်လေးကအေးလို့ဆိုငါအလှသွားပြင်လိုက်မယ်တက်လားဟုတ်ဟုတ်ဟိုအိမ်ကြီးကဘယ်ရောက်သွားပြန်မှန်းဒါအောင်မသိပြန်ဘူးဖြူတော့ထင်လို့ကလိုက်လာတယ်နှျှော့လာနေမကားမင်းကွာဟာမင်းအတူတူအဟောင်းမင်းနဲ့ရောင်းလို့ရတဲ့ပတ်စံအိမ်လာကဖဲ့ဆက်ဖို့ပြင်ဟဲ့မနော်ဟိုကြီးရောတော့ဖို့တော့မလောက်မှာမဟုတ်အဲ့တော့ကားစီးဖို့မင်းမစိတ်မကူးနဲ့လန်းလာလျှောက်ထုံးစံအတိုင်းပဲလန်းလာလျှောက်နော်အေးလန်းလျှောက်လို့လျှောက်ပါမယ်ကွာဒါပေမဲ့ချင်းမောင်ရုပ်တကူကမပြီးသေးဘူးကွာဘယ်ထဲမှာရင့်နေပြန်ပြီအေးငါလည်းအဲ့ဒါပြောမလို့ပဲဒီမှာငါလည်းဘိုင်းနာနေပါမယ်ကူဟာပြဿနာတော့စပြီးထင်တယ်ကွာဒီနားမှာအများဆုံးအေးတာမရှိဘူးထင်တယ်ကွာဘယ်နဲ့လုပ်ကြအောင်အောင့်ထားကွာအာအောင့်လို့မရဘူးမရနိုင်ဘူးတော့ဟေ့ကစမ်းမကွာစမ်းမဟုတ်ငင်းကြီးလို့မခိုင်လို့မဟုတ်အေးပတ်မိတယ်သူတို့အိမ်ဒီနားမှာတူတယ်သူတို့အကူကြီးတောင်းမှဖြစ်မယ်လာလာလာဟာဆက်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 ဆက
မနောက်ပါနဲ့ဆရာရေဆရာတို့ယောက်ျားကြီးတွေပဲဘလို့လို့ကလေးမွေးမှလဲဟုတ်ပါပဲဆရာဆရာဘိုင်းမမရှာဟိုဦးမိုးဆိုဖြစ်နိုင်သေးတယ်ဟေးငါခုနလားရှိပြီအာဘာလို့ကြောက်ပြောနေတာလဲဟာငါတို့ဘိုင်းနာနေလို့ကလေးမွေးကိုဘိုင်းနာမှာဘူးဟာအစားတောင်းရတော့ဘိုင်းနာနေလားအမလေးဘိုင်းနာလိုက်တာမွေးတော့မလားမသိဘူးဟာဆက်ကောက်ပေါ်လို့မွေးလိုက်နော်ကျွန်တော်ဘာမှမလုပ်တတ်ဘူးအဲ့ဒါဆိုလဲမြင်မြင်နေမှာလားအိုးခဏနေဦးခဏနေဦးဆရာဆရာဟိုကျမကလေးသွေးမွေးလိုက်ဦးမယ်နော်ကလေးမွေးပြီးတော့45ရက်ကြာလို့ရှိရင်ကျမဗီဒီယိုရိုက်မယ်နော်ဆရာဆရာမင်းသားကရွေးထားနော်သွားလိုက်ဦးမယ်နော်ဆရာအမလေးဟဲ့မြန်ဘာရက်လုံးနေတာလေဒီတစ်ခါလေးလိုက်ခဲ့လေသွားသူငါဆရာနဲ့ဗီဒီယိုရိုက်လိုက်ဦးမယ်နော်ကောင်းတာပေါ့ဟိုဘလို့လို့ဖြစ်မှာလေမြန်မာလေးကဖြစ်မှာမြန်မြန်လားအမလေးလိုက်ပါနော်ဆရာမြန်မြန်ဘောဘွေးရှင်ဒီဝေးရှင်ဒီတေလုံးငါလည်းမွေးတော့မယ်တက်နိုင်တော့အော်ဖက်ကုန်တော့မယ်ဘယ်လိုလုပ်မလဲငါလည်းဘယ်လိုလုပ်ကြထဲမှာလို့မြင်လဲဆိုဒီနေ့မှာအိမ်နဲ့တိန်လောက်ကြာပြီအကူကြီးတောင်းကွာဖိန်တောင်းစားပါကွာဟာပြောဒီမှာလူဆိုင်နဲ့ဆိုပြီးဘလူးမတို့ကိုအယုံကြည်ရှိမှာမဟုတ်ပါမင်းဟဲ့အာပြောခေါင်းမျိုးကြီးငါမြင်မှုတယ်ပါသေးလားမောင်ပြိတ်တဲ့ထဲကဖြစ်မှာပေါ့ကွာအဲ့ဒါပြောဆိုပြီးတော့အစ်မြေမြေပြောမယ်ကိုကြီးတောင်းမှာလောက်ထောက်မှာပဲဟုတ်ကျွန်တော်မမှတ်မိဘူးလားမိမှုတလူလိုပဲထိတ်တင်မော့မောင်လေဟိုဒါရိုက်တာထိတ်တင်မော့မောင်ဆိုတာကျွန်တော်ထိတ်တင်မော့မောင်ဟုတ်ပါဟဲ့ဟာဟုတ်ပြီထိတ်တင်မောင်နော်ရှင်တို့ကျမစီကိုရောက်လာမယ်ဆိုတာကျမကြိုပြီးသိထားတယ်ဗျာကျွန်တော်တို့လာမယ်ဆိုအကျိုးသိနေတယ်ဟုတ်လားဒါပေါ့ရှင်ရှင်တို့ကိစ္စတိတ်ရေးကြီးတဲ့ကိစ္စပဲတိတ်ဟုတ်တာပေါ့ဗျာအန်ဒီရဲ့ကြီးကိုလွယ်ထားတာပါနော်တိတ်အရေးကြီးတာပေါ့မြန်မြန်ကိုထုတ်ပြလိုက်မှာကိုပေါ့သွားမှာပါတိတ်မှန်တာပေါ့ရှင်တို့ပေါ့သွားအောင်ကျမဆောင်ရွက်ပေးမယ်စိတ်တော့မရှိနဲ့နော်ပို့ပြီးတည်ကြသွားအောင်ကျမမေးတဲ့မေးခွန်းလေးကိုဖြေဆမ်းမအောင်ထုတ်ခါပါလေဗျာဘယ်အင်တာဗျူးဆရာတွေလဲဝင်စားလဲမသိပါဘူးစိတ်မရှိပါနဲ့ရှင်ကျမတာဝန်ရပါရှင်တို့ဒီလိုလာတော့ရထားနဲ့လားကားနဲ့လားဘာနဲ့မှလာတာမဟုတ်ဘူးဗျာပတ်စံမရှိလို့လမ်းလျှောက်လာတာကုန်းချောင်းလာတာဒါဆိုရင်လာရင်ကိစ္စအော်ဒီလိုရဟိုဥစ္စာဗျာဟိုကလှုပ်ရှင်လို့ဗျာပြောစမ်းပါရှင်ရဲတင်းတင်းပြောစမ်းပါဟိုခိုးရင်းလေဗျာဟိုချင်းမောင်ကျော်ကိစ္စလေချင်းမောင်ကျော်လားချင်းမောင်ရွက်လားအော်မလေးဗျာချင်းမောင်ရွက်ကိုကြော်ထားတော့ချင်းမောင်ကျော်ပေါ့ဗျာအဲ့ဒီကိစ္စပေါ့အဲ့ဒီချင်းမောင်ရွက်ကအားလုံးဘယ်နှစီးလဲအော်မလေး55စီ55စီဟာဟုတ်ပြီအော်မလေးဟုတ်မနေနဲ့အိမ်သားလေးမင်းပြန်စမ်းပါဗျာဝမ်းလာလုံးလုံးပါရှင်စိတ်မရှိပါဘူးဟုတ်ပါရဲ့ကျွန်တော်တို့နှစ်ယောက်စုံလေးဝမ်းနေသားနေပါတယ်အိမ်သားသာအိမ်ပြန်စမ်းပါအော်နှုတ်ဖေးသွားရင်လို့ထင်တယ်ထင်မနေနဲ့ထွက်တော့မယ်ဒီကပြန်စမ်းပါဗျာကျမရှင်းပြအောင်ကျမဟုတ်ကဲ့ဒါတမ်းပါဗျာဒီမှာအိမ်သားပြတမ်းပါဒီမှာကျွန်တော်နှစ်ယောက်သွားမှာနော်နှစ်ယောက်နှစ်ယောက်ဟုတ်ကဲ့ဟုတ်ကဲ့ရှင်းရှင်းပြပါရှင်းပါကျေဘာလို့ဟိုမညောင်းသေးဘူးလားဟိုခဏတော့ပြည့်ပြည့်ထိုင်ပါဦးနာလို့ဘာလို့လဲဘာထိုင်မှထိုင်ပါဘုကဆရာကြီးမညောင်းပေမဲ့ကျွန်တော်တို့ခေါင်းလည်းညောင်းနေပြီဗျဟုတ်ပါတယ်ဆရာကြီးဆရာကြီးလျှောက်တာကျွန်တော်လိုက်ကြည့်နေခေါင်းလည်းမူးလာပါတယ်ထိုင်ပါလားဆရာကြီးမင်းတို့ဒီတာဘုကငါလျှောက်ရင်လျှောက်နေမှာနားလဲလားဟိုဒါဖြစ်ရင်လည်းမလျှောက်နဲ့ပေါ့ဆရာကြီးဘယ်သူမှမထိုင်အောင်လို့ပြောထားလို့လေဟမ်ဘာကတေးတာဖြုတ်အောင်တော့ကလေးနဲ့ပြောနေတယ်ဖားကပြစ်စစ်ပို့တဲ့အကြောင်းဒီမှာနေနေပိုင်ငါကြီးအကြောင်းမရဘူးအဲ့ဒါကြောင့်ထိုင်မရထားမရဖြစ်နေတာတံမိုးကနဲတာမဟုတ်ဘူးကွာချမော်15စီဘလုတ်တော့ဟယ်လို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 ဆရာကြီးနေနေပိုင်ဆရာနဲ့ထင်ဟုတ်တာဗျအဲ့ဒီဘုန်းကငါစောင့်နေတာကွာဟယ်လိုပေးသားဟယ်လိုဟိုဒါပဲနော်ဒါပဲဟောပေးသားပါကွာဟယ်လိုဟုတ်ပါတယ်ပိုင်လီလာပိုင်နေသိနေသမကွာไปลิซี่โตเลยกว่าพาเลยปี้นี่ดิกูมาเมียดิหว่าล่ะฮะปั๊วมีปั๊วปั๊วมีปี้ปั๊วมาเมียดิกูมาเมียฮะชะมองนี่ปาหน้าปาล่ะเตชาเม้นน่ะมาเฮ้เอ้ปี้ซี่นี่กูได้แล้วไม่อยากมาเจอกันเปียงลงเนี่ยกางกอกเอกขันน่ะเลยจ้ะล่ะไปลิเอ้จ้องตุ๋นกูอีอยู่พ้นเสร็จไล่จ้ะล่ะเนาะคุณน่ะมากูอีส่งนี่มั้ยโอเค
发病了，你们都哎，我相信了，相信了，慢点的。发。高皮肉没有多少毛心。俺那是要搞邻居，我今天都给啥为啥嘞？估计比较提前批的嘞，就是看你梦里是不？都俺那是要搞邻居。要放心，他这么爱打我呢吧？哦，大奶，我吃毛啊，牙齿来是牙齿来耶。呀？看牙齿不呀？看牙齿有在哪里骗你了不？牙齿要出去，看这种钱没有？哎，宝莉，奶奶伢老在那洗毛不？大奶。什么也不都是要回来了？给你们做什么瓜面嘞？不可以嘛！你这个老没钱的话，就嘛，隔壁的梦里爱看你。都要回来？啊，没回来，没得嘛不？哦，哎，弟弟，做么事啊？做么事？嗯，哈，做么事啊？没回来？好，做么事啊？最近都没回来家里，我还做么事回来？最近在家里呢。好，这么晚接回来的吧？看到酒店没来不用了，哈，啊，我这边呀，好多姑娘在接触的来着，但是你见到都酒店香水也没留到过呀，谁吃完先，把酒店嘛香水也没留那边，过太点路，爹妈会表达老离婚别来吧嘞，爹妈你这旮旯对嘛嘞，啥到干啥，爸妈留了点没使用，上月别吧路，就嘛娘家他话嘞，哎，不留不留的，多么了。多么呢？是我呗，他家是阿爷阿妹嘛。哦，哥太弟侬里面看我，今嘛多变来没？伢子阿对，把啥钱嘞？现在他家喏，啥钱呢？我今嘛各种吃住。啊，不会吧？书包上，还骗我？嗯？你多么这胡说八道不对了，把八道都来了嘛？嗯。旁边的小猫又来扒，嗯，那个太是阿姨来扒，喏，你看他不落地扒，伊拉么的，嗯，怕被别管，刚刚在刚刚捏来呗，捏来捏来，嗯，一心做奴的小米在撇到，嗯，好的吧，家人都在忙啊，生产的话撇到奶奶喏，你对面来悄悄飘飘荡荡点点手着，啊，生产生产，那个，嗯，生产说他一点都没生。三牛也是在那边晒嘛，喏，在家。哦，那我也那么不远呢，底下抽的。嗯。哎，钱包你包不拿过？钱包你上阿子都叫啥来着？哈啦？啊，对你那讲的瓜，这路路线条都安哦。你妈拜，可以表达的钱拿着，别给他了，别不记得瓜。古路我看到我该接头点来。叫啥路亚的出来？叫啥的？啥味道瓜？喏，哎，叫啥路亚的？别阿巴路，喏，错没？这个路巴马路出来的，巴马他来做对象没？好了，可以试一下没？喏，可以表达对象哪张？别路的么子样子？给我那表，过路上没亚不进别嘛？路人家了 ，OK。谁？我起码你叫啥来味数了？巴的别来钱？阿来的瓜，啊，谁弄的？杨来的路表你的瓜？好，把烟来下瓜，提高你怎么叫了？叫了啊，怎么叫了？谁？叫我醒了呀？哪说咱们瓜？没有对象哪张？这个是办几钱呢？叫啥路亚了哦？哎，好不好？杨啥路亚的我有，哎啊，嘛哎，破产的你要变，不要卖瓜。谁？今朝搞多变来？啊，哼，变卖搞来，古变呢？谁？今朝多变来？你怎么瓜？还是六六六不一样？没有俺的录音，我来送，必须来送片。哼，这个是拍怎么报报的瓜，拍哪版，拍机器嘛里面。马叫拍美国的嘛，一点不乱的，谁家呢？嗯，小家里的，纪晓波，妈吧，太松了。那你怎么？佳佳，佳佳说，他们要加我。每他也打那的面来表面，啊，没嘛，没啊，要加油，要。他们弟弟，那少姐姐那不要的那。谁跑我必须得跑，没有其他的呀。要加要加钱，不办那干啥？没嘛没嘛，见到不那干啥？你嘛见？
ထကြားလို့သေပြီကမတ်哦，哎，这边嘛，不是那多钱吗？哎呀，我没呀嘛，我爱钱。呀，我哎，我那我哎呗，我哎呗哩。哦，天哪呗，就那多钱呐？哦，我天没，我这比比，不是那多钱了，我说，悄悄说了，汹涌到脑。哎，就那多比比。哦，我就嘛那多的，你咋嘛？มินูอ่ะงัดดูมาเยไม่ซวยหรือเลยပြောได้แหละงัดดูมาเยนามเลยไม่ติบะอ๋อฮู้ถ้าดีรู้บาจนรู้ฉิมองจอกิษาเนี่ยไม่ม่วนลินแม้ยောက်ล่ะล่ะสุดอู้นามเลยเมจิไม่ยัดไล่รู้บาบาฉิมองจอกิษาเลยบาฉิมองจอกิษาเลยไม่รู้ดิโคเรนหัวหูอะหัวปิ้วชินบาหัวปิ้วชินน่ะดิดิมามินูงาไม่ยอมมุเนาะเปนี้เนี่ยมามินูหลูก็ไม่ขึ้นไหนมุใหญ่ๆเนซันไม่เลิกเนี่ยเนาะไม่เลิกเนี่ยเนาะใหญ่ๆเนซอใหญ่ๆเนถ้าเป้ฮะมัมมาเลยมาลุ้งเนี่ยป้าป้าไม่รู้คนเลยมัมมาเลยมาลุ้งเนี่ยยินยินดียาเลยยินยินดีเฮ้ยโดนเลยเฮ้ยน้ำจ้ามาบุมาบุมามาชิ่งไก่จ้าชิ่งไก่เสื้อหน้าเสื้อหน้าเฮ้ยน้ำจ้าโดนมาเนี่ยโดนมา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 โดนถ้าไปเอเดหูแชร์เอเดดิบ่าดอลิ่อ่ะบ่าแชร์เลยเบมเลซอนแชร์อ่ะหูลุลุแชร์เลยตัวจ๋าบ่าโหจิมะอนุญญ์ต้อมมามาเลยရှင်ရှင်โลเอซีอนาอยู่เลยอ่ะจิมะอคันเปลี่ยนหาพี่ดิกระจั่วมาจั่วมาแท้โจ๊ะมากระจั่วดิอะดอมลุ้งเนบ่าดอลบ่าดอลมัมมามาลุ้งเนฮัลโหลมัมมาจ๋ากูมาเอ็มยูอีกันดิฮ่าเดี๋ยวพ่อป๊านี่เป็นเลยเหรอโหตัวเปียวนี่เปียวเลยตะเกยเว้ยตัวนี่ลูกของงาอะตันน่ะเปียวท้าบายังตะยอกมาอสงจ๊ะเดี๋ยวจิ๊ดๆเมียตีนยองเนี่ยปะติอะตี้สิส่งซ้ําบาสรแล้วกูบ้ามาทูชาจะตีมะล่ะหึคู่หนูยี้จี้ได้เฉยมาดีกองนี้ตีปอกชี้อยู่ว่ะตีท้ามาต่อยองจ๊ะงากว่าไม่โดนเลยไม่โดนเลยก็บาทุจาบามาตีบากูนี่ก็ไม่ได้เอกวามาบาเลยกว่าดีแล้วว่ะครับเนี่ยเอกงาပြောနေတာလေกว่าเมนแลอตู่ๆเว้ยหึตိန်ย่องตะเบยดิบาดิหลุช่านี่เด้เบยตัวเด้เบยละเด้สู่ล่ะเตชาส่งซ้ําบาสู่กูบามาตีดิจาตีมะล่ะหึดีกิซ่าน่ะออมเมนเลยหิငါတို့ကြည်ကြည်တချမ်းသာရုံနဲ့မကဘူးကွာငါတို့ရေပြင်ပေးတိမ်ရောက်ကွာနှာဖြတ်ချိုးပြီးတော့ကြောနိုင်မှာကွာအဲ့ဒါကိုမင်းလို့ပေါ်ပေါ်ဒီပေါ်စာလုံနေကြငါလုံနေမကောင်းဖြစ်တော့မယ်ဟုတ်စင်လုံပြီးသွားပြီလေငါအဲ့လိုလက်နဲ့နဲ့ကောင်ကိုယ်ဆရာအကြောင်းကိုယ်သိနော်ဟွဘာကောင်းမှမသိငါမပြောလိုက်ချင်ဘူးကွာမပြောချင်လို့ကြည့်နေတာပြောချင်တာမှနီးပါဆက်ကိုရားနေတာมันเอาอ้าวอีบิตีคันพี่ก็မျိုးဖိတ်ညဟောကောင်ကြံနေစမ်းသာအရှင်ရေရေရေဟမ်ရေတာမောနေပါစီအကောင်ကြောက်ဦးမေးရမလိုက်တူဦးရောဟဲ့ကောင်စမ်းစမ်းမင်းလည်းအတူတူပဲမင်းအတော့မကြလို့ငါရထားတဲ့သတင်းငါပတ်ဆံပေးပြီးရင်းထားရတဲ့သတင်း
อะไรก็อยู่ตาบิกอะไรก็อยู่ตาบิอะไรก็ผิดเลยโหลเบ้คว้นเราซะเปียวเลยกูก็เปียวได้กัวนั่นก็เปียวดาฮะเสียล่ะบาดิอะไรก็ไม่ผิดบ่าวอาซีเอ๊ะอะไรก็ไม่ผิดบ่โลซัวเมียง่าบาตรีเนี่ยไปไหนโลเด้ไปไหนน่ะบ่คว้นเราซะเอ๊ะฮะอาซีเอ๊ะคุณน่ะฮะเนี่ยเจียวตาลูเปียวไหนน่ะบ่อาซีเอ๊ะอาซีส่งจิไกนาเดนี่ๆไปโนเอ๋งโหลดูซิเนี่ยอยู่ยอกอะอาซีน้องนี่ลาปุ๊ดเลยหลูเด้เป็ดเนี่ยบ่าเว้ผ
ီရှိရနေပြီးတော့လေကျွန်တော်ကဖြတ်ပြောလို့ရှိရင်လေဒီပြင်လူတွေကဒီကောင်လေးရိုင်းလိုက်တာသူတို့ဆရာကိုခွေးသတောင်းစားလို့တန်ဖိုးမထားဘူးလို့ပြောကြမှာစိုးလို့ပါအေးဟုတ်တာပေါ့ကွာဟဲ့ကောင်ငါခွေးသတောင်းလိုက်ပါဘာလဲပေါ့ဟုတ်ကဲ့မင်းတို့တွေငါမပြောရင်လည်းကိုပြောပြောနေရတယ်ခိုးနေရလဲဖြေးပြီးငါကအာစီဟိုအဲ့လူနေရောက်ကွာလေညာကြီးမိုးချုံလို့ကျွန်တော်ထွက်လာရည်လုံးဝပြန်ထွက်မလာကြတော့လူကြီးစကားပြောနေအောင်ဖြတ်ပြီးပြောရလားကွာအာစီပဲခုနကလေရိုင်းရိုင်းဆိုအရေးကြီးတဲ့ကိစ္စဆိုရင်ဖြတ်ပြောဆိုဟဲ့ကောင်မင်းကောငါကွာမပြောလိုက်စင်ဘူးမင်းတော့မပြောလိုက်စင်ဘူးအာစီရေတော့လည်းပေါ့ဟောတော့ခုနကကိစ္စဆက်ပြောလူစိမ့်နေရောက်ကမင်းမိုးချုပ်တဲ့ဒီအိမ်လေးကထွက်မလာဟုတ်လားအဲ့ဒါအတိကျပဲအာစီတစက်မှမလွဲဘူးတော်ပြီတော်ပြီငါလူချင်းကအဲ့ဒါတေးရောင်တို့ရဲ့ခြေထဲနေကိုငါတို့နေမိပြီလုံးဝခြေရာမပြောက်စင်နဲ့ဆက်ဆက်မင်းယူထားတဲ့တံဝေတိုင်းနီနီပတ်အင်ကိုစောင့်ကြည့်ထိုးကြတာနဲ့ငါစီကိုသတင်းပို့ဟုတ်အစီဟိုကျွန်တော်ဆယ်လူလာဖုန်းနဲ့ပို့ရမလားချင်းဖုန်းနဲ့ပို့ရမလားမိုဘိုင်းနဲ့ပို့ရမလားလမ်းမရဖုန်းတော့ပြီဟုတ်ကဲ့ဟဲ့ကောဘာပြောလဲဘာဖုန်းနဲ့ပို့ဖို့သတင်းထုတ်ရတဲ့ငါစီပို့ပါဟုတ်ဟုတ်တင်ရောင်တင်ရောင်သာတို့ကြောလို့ဘယ်ရမလဲကွာမိသားတို့ကြောင့်မကြခင်သိရမလဲကွာဟာဟဲ့ရီဘာလို့ရီဘာလို့ရီဟောအားစရလေလူဆုံးဆိုရင်ဒီလိုပဲရီရတယ်အားစီဒီအချိန်မှာမင်းတို့ရီစရမလဲဘူးကွာဂိုင်းခရေပွင့်ရီဖို့ထားဂိုင်းစတားပါအားစီရေအေးခရေပွင့်နဲ့စတားနဲ့အတူတူပဲအတူတူပဲဟုတ်အဲမင်းရောက်မင်းရောက်ငမိုးမင်းရောက်ဟမ်ဒီချင်မောင်ကျော်ကိုမစားပါနဲ့လို့ပြောတာနဲ့ဟမ်ဦးရောင်မင်းဒုက္ခဖြစ်မလားဟမ်သူတို့ချင်မောင်ကိုကြော်စားလိုက်ပြီဆိုတာလားကြောက်စင်းကိုရောင်းစားပြလိုက်တာပြောတာမဟုတ်တိငါအတန်တန်ပြောတယ်ငမိုးငါအတန်တန်ပြောတယ်မင်းစားရင်နည်းနည်းပါးပါးစားဘူး15စီးစလုံးမင်းကြော်စားလိုက်တယ်ဆိုတော့ကဲဒုက္ခဖြစ်ပြီမို့လားဟမ်တောင်းမိလား15စီးလုံးစားလိုက်ပြီဆိုတော့သူတို့တွေကြောက်စင်း15လုံးလုံးရောင်းစားလိုက်ပြီဆိုတဲ့သဘောပဲဖြစ်ရအခါတည်းဝင်တွေ့ပြီးရှင်းလိုက်ကောင်းတယ်ထင်တယ်ဟုတ်တယ်တခါတည်းဝင်ရှင်းလိုက်တာပဲကောင်းတယ်นี่ชมงยอยๆมึงอ่ะทุกข์ขึ้นนี่กูกว่าไปได้กูละกว่ากูมูยังที่ไปยောက်นี่ไปเออมาไม่เผ็ดน่ะมาดอเต้กว่าอมนี่มึงชิไล่จ้าเนาะง่าตะแตมาอโบโลยิ้มโดงไม่ตายเยมุอะกูเปียวเยเป็ดบิชิไล่จ้าชิไล่จ้ามึงนี่เผ็ดน่ะมาเผ็ดน่ะบ่เมตุลีบ่ารู้ตุลีอโปต้องถ่าล่ะมาตั้วดิโอ้มาตั้วจนไดละกงเป็ดกูมึงงาลั่นเผ็ดกูได้ตะเยเนี่ยมาดีตะเยเผ็ดอกงซูมึงมึงดีဘယ်လိုလဲမိုးရည်မင်းချမောင်ရဲ့ကိစ္စကိုလုံကျုံတဲ့ညမှာတွားထားပြီလားတခါတည်းကိုပဲပြီးပါမယ်ကွာနဲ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 ပို့နေရတာငါလဲအဲ့လူပဲမင်းလိုပဲလုံကျုံတဲ့ညအောင်ငါပို့ချင်တာရောင်းပြီးတော့အိမ်မက်တောင်မှမက်နော်
哎，明路我咱家的那股烂米掉过来，不要我们那么地。提前忙要给啥嘞？别他妈给啥别忙的哟。从阿弟这种傻逼嘛，都看不惯，这老多来看我。你妈！哪里？哪里呀？现在生阿弟这种傻逼来就是八十八嘞。哈，哪边没边？八十八嘛来边，前忙生阿弟有叫啥米路，都快要给的不？哎，你叫啥来是吧？包叫啥嘞？叫啥来是吧？叫啥来我叫啥包边？不好吧？不，这车得别的酷酷狗西啊！哎呀，彪，把这车得别西啊！我嘛来路的。西啊没？西狗西啊没？现在这么有背面，吃毛生伢子，哎呀，顾不忙的。好了，看明个，多忙呢，媳妇别说别着个。最近呢，吃毛生伢子又变多进了，没事了，阿路叫啥不来皮？哎，叫啥路也也来地个着个，伊那里阿路要过，路近，哎，他妈多远？今年的是八点半，我们的，挂了，坐一来家，喏，吃毛叫给啥物？现金没那家嘛钱，喏。哎，嘿，没有，好嘞，就别嘛说了，都看别了，包年了，好啦。嘿，别了嘞，看你们家务啦，今天先罗请到的就是四比嘞。哎，嘿，看你们家务啦，那样，谁们拉路了，忙忙叫今天四比，你那边哎我没说不来，慢慢的嘞，谁个嘞？妹妹，你呀叫哎我们没说比欧美，好啦。对嘛，叫俺妹妹说的，你别嫁过去了啦！我当初哎，我舅妈的看没学好，我当初哎，都让你教导、教导啊！今天舅妈我舅妈家背面路拆他的哩，哎，舅妈背前面，帮你来拆路吧！哎，你路到后面没拆嘛？喂，这看没时间路你嘛吧？后面俺妈都爱表着，伢来表嘛爱哭的，可以伢出多家了没得？对嘛，你就要俺母的家，别到当当呀！我就要奶奶们哭的，哦，奶奶喵喵，就要就呗。这家奶奶卤蛋也的，米毛萝卜焦萝卜，老妈焦么看木，阿么累。阿头，哪里？阿妈的，怎么不包？怎么不包？怎么不包？不卤蛋来包吗？不包的有哩。卤蛋嘛就阿天的，奶奶毛，你都尿个白乌拉拉的，不都是乌拉拉的？我天天毛毛的哩，毛也你都是乌拉拉吧？我都是哪样？没洗不？好的。你吧，你都那样过，好在家己嘛面目的烂了。好那样的你都呢，不了八点的，干干净净哦，好家伙，么好嘛来哟，啊，苦拉拉的，提白给啥白穿嘛？罢了，提白裤，走路那家的白么不露表露了？走路裤用了了，你都不怕变嘛？底下的路要嘛的，路要嘛的。哦，么好吧，我知道耶，啊，苦拉拉提白给啥么好吧？那是羡慕你吧呢？哎，这话没没钱，过钱啥的表。提高你啊，路高你莫哭。你那走路呗，白得老呢，讲的欧美。提高你表达没有呢？白他表你咋了嘞？到到奥南家里，先到那里，先到人家个路边了，先见你咋了？先到林路边他妈，这把我包。好的好的，就到我们这家表来陪嘛的，陪过来，先到老老的老呢，那老的表呢，他比真爱娃子多，你看俺爸没？路快人比好，我的天，我的天。提高你表现个严肃人，陈梦月姑叫啥来点事了？提高你养啥来点批评？叫谁牛？提高你养啥来点批评过？好的，哥，好的，半夜他还追米，俺俩叫半夜的头，特别是你们俺来拿不？啊，好的呀，半夜追过的太慢了，嘿嘿嘿嘿嘿，咱们没这样子，都说叫啥来了？人家来要工资了，不如我这边碰碰。好的，俺俩来搬家嘞。沙滩的哈里有龙龙的鸟，不打比比拉的，好比比啊！谁呢？养那的我就没白进路，没爱进路，龙龙的鸟嘛，多破着那边骗。好的好的，半夜一路被追米的。嗯，大妹，哎那的我跟你说嘞，爸妈那边追五个月。哈，龙龙的鸟嘛，破啥破的说嘛，来来故乡追来的鸟嘛，破爸妈了哈。哈，大妹嘞，路里没天奶老的。明拉今年嘛破产了，皮呀！伢爸妈，哎那得钱要少，得也要少没有。明拉今年嘛破产了，皮呀！好点没啦，小姨。今朝早晨你不用哩，没必要。今年嘛破产了天，明个人多少？那个七不人。可以。
ไปเลยกูอยู่ไปตะคู่เปล่าเสียสิเปล่าเลยบ่เปล่ามาหรอกกูอีกิสสาริเปิ้นกูไปกิสสาริตะคู่สิโหลเปิ้นบ่ต้อจินเลยตั้วสิเปียตั้วสิเปียว่าตาเลยจ้ะกูอีถ้าซุไปนัวแม่เนาะตะดาตะดาเฮ้ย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 เ
你多过来，坚强的那么弄的，喏，这个你穿皮子，别在那给我笑，怎么拿来了？多过。顾明，上完多家完了，我们给啥子嘛？叫人家家完。上完了就走了，我们那时候哪有没家完的？顾明啊，老李，我从夜宵我都要搞你了。这该不要拿发黑，孤独的亲属了，兄弟当母系列啥？把你拿来吧。把你那地吧嘞，顾明，下一夜几的给啥子表你了？七千出路米路啊？把你夜几的路来吧，我路没有给啥。哎，刘淼哥，这是干啥账？爸妈没表得有了。都说未来账把老你嘞，白老妈都说这里没等阿姐呢。爸妈他妈没那个。我妈说吧，多少钱来行？这是吧？不跟人家要。顾明，别多弄了。第三，业绩的干啥的？得表了么？搞五百，等你阿多表呢？多了多少不顾明啊？ไดแม้ลุเมียงเวเน่ไปนู่นเหนียวเลยตอนเราตีไปโดนตื่นดอกมูกูมีเนี่ยเสด็จลูกดาวตุรุตีตัวเองอารมณ์เต็มใหญ่เชี่ยวกงเลยไหมกูตีไปไปเนี่ยตุรุเนี่ยเอเอเสด็จลูกเลยตุรุยายเนี่ยไม่รู้ตัวมั้งกูไม่อยากเลยต้องเอจิโนะเอจิโนะเอจิโนะมาใกล้สานเลยดูเนี่ยด้วยจังผมไม่นี่ไปนู่นเลยจ้าบ้างเนี่ยตู้เอเดรีลาของใครอ๋อเอ๊ะสิเดี๋ยวสิล่ะมามูเองมามูฮะเอ็มมาตู้มาเรียตู้ไล่ด่าเด็กมินุเอซิสก้าพิโอจ้าวใครเนี่ยใครเนี่ยใครวันนั้นอีนี่มันมาเป็นตู้ได้เลยสบายใจเสียอีกอุตเตยังวะพอเรียเสียเนี่ยวะเอซิสจะก้าส่วนด้วยเจ้าด้วยแค่เสียตัวบุรุษด้วยก็บอกเมียนี่เอาจ้ามาพยายามยานี่แหละကျွန်တော်တို့ဆရာကြီးမျက်နှာမေးอยู่ဟုတ်ပါဘူးဟာပဲဟုတ်ပါမလဲဟိုဆရာတော့ဆရာပါဒါပေမဲ့ तू อ่ะဆရာတစ်မျိုးဗျပါလေပြီးရရှင်လို့လားကျုပ်ကဇက်ကြိုက်မှလက်ခံမှာနော်မင်းသားလည်းစူပါမင်းသားမှရိုက်ပြီးမှာဆန်ညွန့်ကြီးကတော့လုံးဝမချော်ဘူးနော်ဒါပဲဟာလက်ရလာပြီးငန်းလက်ကတွေ့တော့မှာပဲခါမမမမမဘာဖြစ်လဲတီးလိုက်ပါလားတီးလိုက်ပြီဟိုဟိုအဲ့ဒီကိစ္စမဟုတ်ပါဘူးတခြားကိစ္စပါဘာကိစ္စဟိုချင်းမောင်15စီးကိစ္စဟမ်ချင်းမောင်15စီးကိစ္စချမုံစံအားကြီးစာချမုံစံအားကြီးစာဟုတ်ပါရဲ့ဆိုပါဟာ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 ဘာဖြစ်လာတော့ကဘာမုံတဲ့ချမုံစံအားကြီးစာများသူတို့အရေးကြီးခွန်ကြီးလုံဟာအရေးကြီးတာဗောဗျနဲတဲ့တန်ဖိုးမှမဟုတ်တာဒီကိစ္စခင်ဗျားတို့သိပါတယ်အေးအဲ့ဒါတော့ဟုတ်တယ်ငါတို့တော့အကျေမပေးနိုင်လို့ကြွေးချန်ထားခဲ့ရအဲ့ဒီချမုံဘယ်ရောက်သွားပြီဟာဘယ်ရောက်မှာကြောစားပြန်လို့ကုန်ပြီလေထားပါတော့ကြောစားလိုက်လို့ရတဲ့ဟာတွေရောဘယ်မှာလဲဟေးကျောစားလို့ရတဲ့ဟာလေဟိုဟိုလေးဟိုဟာတွေပဲရှိတာဗောဟာဟာအဲ့အဲ့ဒီဟိုရောရဘယ်မှာလဲဘယ်မှာအာဘာဖြစ်လာလဲဟဲ့ဟဲ့အဲ့ဘာဖြစ်လာအာပြဿနာပဲအားလုံးအိမ်သားထဲမှာလိုချင်သွားယူမယွင်သွားယူရကဲနေစမ်းမအောင်မင်းတို့ဆရာကြီးအဲ့ဒီဟိုရင်းဟိုဟာတွေရတော့ဘာလုပ်မှာ तू ကဟာဘာလုပ်လို့ဗောကွာအဲ့ဒါတွေက तू ပိုင်ဆိုင်ခွင့်နေ तू ပဲရတဲ့နာဗောဘာဟိုရင်းဟိုဟာတွေကမင်းတို့ဆရာကြီးရဲ့ပိုင်ဆိုင်ခွင့်နေဟုတ်လားမင်းတို့ဆရာကြီးကစိတ်မကောင်းသေးရလားကွာ။မာခင်ဗျားတို့ကစိတ်မနေတာခင်ဗျားတို့စိတ်မနေတာဟဲ့ပါပါပြောမနေစမ်းပါနဲ့ဒီကိစ္စတို့နဲ့လည်းပြီးမှာမဟုတ်ဘူးဆရာကြီးနဲ့တွေ့မှာပြီးမှာကျွန်တော်ကဟိုဆရာတို့နှစ်ယောက်ကိုကျွန်တော်တို့ဆရာကြီးကတွေ့ချင်လို့တဲ့ကျွန်တော်တို့ဆရာကြီးကအိမ်ကဒီအိမ်နဲ့အများကြီးသားနာတယ်ဆရာတို့အစ်မမြင်ဧည့်ခံချင်လို့တဲ့ပြောစမ်းမလိုက်တော့ကြည့်တော့ကွာဇလန်းလေးပါရရတာကွာကြွားကြဗျာကြွားကြဒေါ်လေးကျွန်တော်လီအဲ့တဲ့နေကိုဟောဟဲ့ဟဲ့နေအောင်လေမင်းတို့ကလိုက်သွားမြို့လားဟုတ်အေးကဲခေါ်သွားဟ
เนี่ยเนี่ยเนี่ยจ่าเลยเปียขะเหมียวขะเหมียวเนี่ยเนี่ยจ่าเลยเปียขะเหมียวขะเหมียวขะเหมียวเนี่ยเนี่ยเนี่ยจ่าเลยเปียขะเหมียวขะเหมียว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 เนี่ยเนี่ยจ่าเลยเปียขะเหมียวขะเหมีย
Pero hable así, Así es, ¿sabes? Digo, todo este color. Tanare. Sudamo, pare. Oh, así es. Chemo, sura, así. Sangadi, sura, sangaro. Chemo, sangadi, sura, así no, sangaro, toda así. Mittore. Mittore. Dave me, me ibero. Nga mene pubi to, no? Ho, asi. Ego, sasama, naro. Dame, asi, digo ni teilu le jaya, asi. Alo. Chemo ni alo, kong chosam le mi. Aido, adibe ya. Mere douma po, chau zinu ni chosam le da bimba po. Chau zinu ni chosam le, yada si bam na po. Chemo chosam le sura, chau zinu ni pyo bi le da, yang sa bi le da, pyo da po. Jiji, ni dorong ni, dorong ni ni ko. Asi, cina uye rumah, asi cina dua ni ni lah. Milau ni ni bawa. Ungah dorong ni, balik ni. Ni siapa? Ya, senang. Siapa orang? Ada lagi hukum ni, aku lu cuci apa lagi? Hukum ni apa? Ini ada yang kami. Ada cina di, ari di bawah, di kami sana lagi, mesin ni tiga kami lu jual apa? Senang saja. Bahasa saja lu le, asi. Hukum ni ada beberapa pilihan, no, yang satu yang itu, ini ada mah pertama itu pilihan. Di awal tu beri tahu bapa uli, ini ada orang macam ni, hukum nak kau terus siapa yang sih kau orang ni? Ni kau sah saja, ini beri ini ada belum orang macam ni, ni ada kau yang ada boleh. Minta orang ni nak kau ni, mah, lalu tu mah hansom ini, ni ni beri ini ada sih lalu belum lagi dah masuk lo, ini ada orang macam ni boh. โอ้ไล่ดีกว่านี่นี่ไปมีชีวิตวิชาจะอยู่บ่กว่าวังวังที่กี่สาวไม่เป็นไรจะยันได้โน้ไม่เอาสาวบีไม่ลาลูกตัวมาหาสาวเองเนี่ยวิชาจะไม่รอดิฉันทำอะไรจะมาได้ล่ะมาเราอะไรโอ้ที่ย้อนลงหัวมีนี่ไปแกนับพี่ต้องเรียกว่าโอ้ดันดิฟังให้ท้าบ้าง ไอ้จิโร่ฮะไอ้จิโร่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 ไอ้จ
นายยามละโตนายยามละโตเป็นหาอยู่ดิลูกมามาโอ้จนเราอ่ะลูกหนีไม่ออกหรอกมันนี่ไปอ่ะตึกไล่ลูกอ๋อตุ้มมาเลยอ่ะลูกไล่ดาล่ะซ้อซ้ามาอ๋อบ่ไกษาเลยงวยเรปิสซี้เรอยู่ค้านเนี่ยสนแล้วลงอ่ะไม่ไปไล่ไหนมุเนาะลูกไล่ลูกญาเนี่ยป้อล้นเนาะฮะจนเราอยู่กว่าไอ้ลูกอยู่ไม่ป้องนี่ลูกล่ะดิแต่กูออกตันจ่ะเลยฮะตะบ้ออูเปล่าล่ะ มิ้นอเมญนาดิเมียนกันเลยอ่ะมะมากะดิหลูเหลิงหลูญาหมอบูซาตีบี้ตาบะกวยเก้ๆๆลายยังกฤษะซูบาอูจรุอิงนาตัดชี้ลูกกูมันนี่นี่แปนตกไล่ตออ๋อเอ๊ะๆอะดิหลูမျိုးเหลิงญาพี่ลงแม่หลูမျိုးไม่ရှိหุเทมมาเสิมไม่ရှိบาเนกวยดีกะอจุยมะมาสอรออซุยหลนตัดลูกบามาอิงงาหูมิงลาไปเป้ปိတ်ตาลากาเป้ปี้ตาลาไม่ติบูกวยตองอะซิงกุนเปียวเอ้อกาอองไคลุกไปเนาะอารมณ์สิงบีตั้วซิอ่ะเอ้บากวยเอ้บาดิมา ที่อาเจ็ดเนี่ยตัวญาเป็ดมาไอ้นาเว้ยแต่มาไกษาชื่อมั้ยสวยมะมาพยากันมาชื่อมั้ยเนาะโอเคพี่รอ
Di kau orang apa kata mana? Ya. Omino, mion lu mahu babu, nanti bawa bawa. Dah. Oh, nampak ni jangan orang mion suri, nampak bima sih tu apa kata ni? Iba, jumari. Tengok, turun. Hei, baru dah di sana. Oh, jangan orang lengan sama elu, cebili dah. Oh, kekelala. Kedua, tiada nyabe no ina. เราเปลี่ยนเวลากันแล้วว่าสารนั่นนี่ภาษาเรียนภาษาบุรีที่ของสั่งลงไปดูเลยเนี่ยเราสองที่ยาที่ที่แข็งไม่ตีใจนั่นนั่นแต่ว่าตีใจจะรักว่าใช่ไหมครับเฮ้ยอะไรกูดูเราเฮ้ยมาเอาไปเลยเปลี่ยนกูเสียบ่ฉันมองสังอาซีมึงอะไรเที่ยวมาเที่ยวเนี่ยมันจะสารอะไรเดาเงาไม่เชื่อหรอกแต่เนี่ยจะสารอะไรเราเงาไม่รู้เปลี่ยน มวยดูเราดูบ้างมาอย่างเดียวสัตว์อะไรแบบว่ายูสันอะไรก็ไม่ยากบ่ใช่หรือไม่เฮ้ยเราอยู่ตรงนี้เราบ้าตรงนี้เราไม่รู้เนี่ยอะไรเชื่อมองสังอาซีก้าถ้ารู้เสียอีกไปเนี่ยพี่ซีกว่าโอเคฮะเชื่อมองสังอาซีไปเสียเนี่ยยากจ้าเว้ยยากเลยที่เชื่อมองสังอาซีไปเสียเนี่ยยากจ้าสุดข้างจ้าดีมากเลยเฮ้ยเฮ้ยอุจจงยกลมเลยเนี่ยเนาะดูอะไร อารมณ์เสียไปใส่คนเป็นมาอะไรอ๋อไปใส่คนเลยมาเชนูมันยานี่เนาะมันนี่ยาเชนูพิจารณาจะมาอารมณ์ใจเจ้าสาธาราหรือลุงจงเนี่ยมาตัวธาราเรศุระจะมาอารมณ์ติดทาวีมันยังเนี่ยยาเย็นยาจีเลยเย็นเลยจีบกว่าอะไรต่างก็ว่าดูดอ่ะไอ้นาเรามาบ่เบียไอ้นาเรามาบ่ไอ้นาเป็นยามาเลยที่อะไรเจ้า เป็นยังมาเสียมาดูไม่รักกันเนี่ยมาบ่เอ้ยลุงจงเนี่ยเนี่ยลูกเยอะละเมนูตะเกียบเยอะนะเนาะไม่ยอมมุสุเลยตัวละเสียจีเนาะมาดูเองนี่ใจเดือดลุงหนึ่งเอ้ยเดือดลุงเลยมาบ่กว่างาก็ไม่ใจมากกว่าเสียลูกใหญ่เลยเมนูตัวเข้าไปมากกว่าเอ้ยนี่ว่ากูอยู่วะใจเดือดลุงจงบุบังกงดูสอง จงกระลุ่มมั่งเฮ้ยมันจะจ้าเรามั้งล่ะไม่น่าจะเนี่ยมาเลยไม่รู้ต้องย่างเช่าจ้าเลยเช่าก็ตัวเช่าอะไรก็ตัวเช่าน้องชมชมไม่รู้ว่าอาจจะยังงามตัวจังงั้นเราเลี้ยงเราบอกว่าไม่ตัวว่ะเฮ้ยไม่รู้ภาษาปีชาไปเลยอะไม่รู้ต้องยังบุไม่น่ารู้ก็ไม่ต้องส่งบิ๊กโคตัวเลยไม่รู้ไม่อยากย่างเช่าจ้าเลยใช่เลี้ยงเช่ามาแล้วบ้านเช่ามาไปกันเช่าวะเดี๋ยวตัวเช่า ไปเลยนั่นก่อนจะรู้ต้องยอมบุคคลตัวนั้นเยี่ยมมาตุ้งแล้วถูกเขาต้องให้น้องแต่งเฮ้ยทำไมมาเฮ้ยทำไมมึงจะนั่งรอมาดูมั้ยเอ๊ะที่มานี่ยังมั้งล่ะยังมั้งล่ะเฮ้ยอ๋อไม่รู้มาพี่แนวหรือบ้านวะเอาอย่างไรไม่รู้มาพี่แนวที่มาไม่รู้นี่เจ้า มันก็คงพิจารณากว่าเชื่อมองสังอาซีสามีได้เลยโอ้ยงั้นเอ็กซ์อะไรที่งั้นเอ็กซ์อะไรเนี่ยตัวเนี่ยเอ็กซ์อะไรเนี่ยแค่ไปเนี่ยเอ็กซ์อะไรเชื่อมองเฮ้ยเนี่ยเฮ้ยอามุรีน่าให้ด่ามาแล้วเพื่อนหาดีบาลีมิโร่มีไปโนมิอาเลยไม่ละเลยก็มาเอาของแกมาสุมาดีเก่าเนี่ยไอ้นามาพี่แม่เนี่ยเฮ้ เท่านั้นเนี่ยทอดรถทอดมาจ้ะคุณนั่งไล่จ้าตัวบาลูอามันดีเว้ยตัวเล่ อะไรนั่นอะไรจ้ะดูมีอะไรเอาไปนี่ดูจะก้าดูพุ่งอะไรยาบีเนี่ยอ๋อเข้าตาเลยแค่นั้นแค่นี้บ้างได้เลยอ่ะแกไรจ้ะไรจ้ะมาดูนี่
ကိုမလေးအင်းသာတန်ရှင်းသမားကြီးခေါ်လာဟမ်အခုနာပဲညီရလှုပ်လိုက်လို့ဆိုပြီးအင်းသာမွေသွားပြီခေါ်လာပြန်မလားဘယ်နာရီတော့ဟမ်အေးလေအင်းသာတန်ရှင်းသမားကြီးလာသွားတယ်ဟုတ်တယ်ဘယ်ကနေဘသူတွေလဲတော်လေးအဲ့ဒါတော့မသိဘူးလေညီကအလုပ်ခိုင်းလိုက်တာဘာလို့ပြောပြီးတော့တိန်လုံးကိုမှုဝေးပြီးလောက်လာအခုကြည့်နာလောက်တာလည်းမတတ်မရနဲ့တိန်လုံးကိုလေပေးချန်နန်းစောပြီးချန်ခဲ့တာပဲကိုရက်ခဘသူတွေဖြစ
นี่แหละกระเป๋าแกนี่แหละฉิไก่เนี่ยง้าผมไก่นายถ่าตั้วซะบ่มันติยาเนี่ยช่องๆกูโจ้ซ้านี่แหละพ่อรู้ว่าชื่อนี่ล่ะเนาะตีจ้านี่ดีกว่าเอ้าหอดดิอันนี้ท่าเร็วอันนี้อําเล่นาเนี่ยไก่ดีมาเน็งก็ชิ้นหยอดติหนิไปนี่แหละกะง้าผมไม่ชื่อเนี่ยนานไล่ตาตอโอ้ตะกระเด้มาเป้อืมมีบ่ใช่เลยนี้ขอลาได้กองนี่อ่ะหมอมูเนี่ยหมอมอ้อลาขอได้หรือไม่หมอล่ะหอบป่ะดิขวดเดียวก็อ้ามาไม่เห็นเนาะดิบ่านานไล่ตาเด้
ตัวมาเลยอารมณ์ส่งลูกเด้เฮ้บ้าจริงอ่ะดิตั้วจ่ะเลยเตเตจ๊ะๆซี้ๆลูกจ่ะเนาะซ้อๆอภွဲอ่ะลูกเด้อลึกกูพยายามมาไม่ลูกเลยเนาะงาไม่จีนน่ะลูกก็ไม่รู้เปลี่ยนกูไม่รู้กูเสร็จแล้วก็กูก็ช่วยกูนี่บ้าเจตนาบ้าไม่รู้กูไม่ได้ทําไม่ได้กูให้จริงก็เนาะจ้าจ้าละกว่ากูอ่ะกูตั้วช่ะเลยอ่ะก้าวเลยกว่าอันนี้มันคว้าจ่ะมั้ยคว้าจ่ะมั้ยบ้าดูไอ้นาเบยนามาดิกูอันนั้นเนี่ยย่านี่มั้ยไ
Nah, mama di bu, dia nari cuaca lagi jauh. Mibai, sentole. Niu, bapia tu nasi ubi. Niu cia pung mam. Bapia tu nama mesti ubah utole. Pung mam awe. Niu kaisa, peni ni ma pung mam hau busra. Ngasai cia tini lah. Tapi ngah ma piora pu. Di ma, niu kaisa, jiu ta lah roh bari no. Hoba ya utole. Jiu ta apa? Bapa sembuhan. Hey. Nga ma tu ma tu ni dia resi dia le ni ma ho ma phi ma ro nga buwa ma bo ma buwa do le ya sait cha ma he ni ba o khu ni yak ga be to la le pyan la cha u ma la tu ru ni yak ga yi a sa ro le mu u ma le ne do ta ke paung chi yo le khin sia kaung ne the lu yo le ri be sa yin le kaung ne do le he do le sait min da le bi e nga le ho mu wi yan di ti yak ga ro mu so ba u eh nga yo ta ra mi ro ni nga o la naung ni ne ni ya pyo da shit da นู่นแหละจิจิมิจิมิจิดิบ่รู้ผิดอ่ะฮะงูเลยไม่ตื่นสู้ว่ะหุบดิอาจิมาได้คาเนี่ยมามาบ่เนี่ยด่าจังงาหลอกบ่ตอฮู้ลงงาเปล่าล่ะหุบไปเลยหุบไปเลยแกดิบาจิมารู้บาเสร็จลงมาเลยจ้ะเปล่าด่าเปล่าเอ้ยอ่ะเปล่าล่ะสู้แล้วเนาะเอ้ยหนูเลซ้าลงงาเปล่าเลยบ่มีอย่างมันก็ย่อตามเลยโอเคๆอีกการะต้องมามาเลยเนาะ เดี๋ยวคนก็ไม่มาเลยฮู้อู้เดียวเองมาว่ะอู้ตุรเบรีลาโคตัวเรลูซันซันเปล่าล่ะเว้ยเอ้อล่ะสู้งาโกไรเต็งยอกเอ็นชีตัวบีอแก้ค่ําเหมซ่งซ่ําเจเจชิเมียดีเนี่ยซาบีงาเยอนิกะโกยันเนาะผิดตัวบีหอกเมเนงาออปเปอเรชั่นซ่ําเลยอาจิควาซิกันตัวมึงฮ่าๆๆลุ่มเหมือนซ่ําไปก่อนลุ่มเหมือนซ่ําไปก่อนฮ่าๆ ดาวก็ตาด้วยแล้วใช่มั้ยพี่ตรุ๊ดจောက်เส้นนี่โหแผ่เข้าล่ะลูกงารู้จောက်เส้นนี่โหแผ่เข้าจานน่ะดิอ่ะสวยดูลุ่มเลยกูอีตรุ๊ดเลยแท้ๆป่าวไว้ล่ะไม่ติดนะเอ้อดีกองนี่ต้องไม่จ้าลูกญ่นจ้าแล้วเนี่ยไอ้กูไม่เลิกลูกอะกูลูกตะเล็ดเดียวเพี้ยนอ่ะเอ้อดีกองนี่จ้าวตะอ่ารู้ไล่อ่ะอ๋อเค้าไม่เอาไม่ไล่มาเปียเค้าไม่เอาก่อนดิฉิมองจอซะได้กิซาวญ่นยัดๆอยู่บ่าวมาไม่บ่าวกว่าเมนูตั
ไม่เลวเลวตรุอกงยิงมดวนน่ะบ่แน่ๆတော့จังกูจังมาบ่มาไม่จังบ่มาไม่จังชอบพี่บ่เลยเนี่ยอืมโตเลပြောดุโหลดีหลูတွေကတကယ်ကိုရိုးတသားလူတွေများလားသူတို့ကြည့်อ่ะဘာမှမသိရဲ့ပုံလို့ပဲငါမင်းချင်းကောင်းလားအာမင်းကြည့်လိုက်လို့ငါတို့အချင်းချင်းလှုပ်ထားလို့မဟုတ်ဘူးဆိုရင် เสียไอ้ง่าโหปฏิญาณชาร่อมเหงามาเสียซะไม่เตจาลูกกูโหลผิดหาซะบิง่าโหปฏิญาณชามาอืมดีเด้หลุดท้ายดาก้าวมาเลยดิกองนกองมึนโหลเลยเอาไล่ไปกว่ามึนโหลใส่ต้านจาดาซ้อมมาไล่ไปโหดีกองนกองจ้องง่าดิซ้อมงัดปิสีดิซ้อมชุ่มซ้อมไปอีกกว่า
ดีกว่าน้องงามจริงอยู่กว่าอ๋อเสียเยอะขึ้นไปแล้วก็แล้วมันไม่รู้เสียเยอะเมนูเนี่ยน้ำมีแต่ไม่ตกนะแล้วสอนอะไรจ้าพี่น้องเดี๋ยวเมนูไม่รู้เลยเนาะเมนูล้มีเนาะเมนูเองอ่ะเมนูเด็กก็ได้สิล่ะตัดดีเลยสิเลยไม่เลยไม่ได้เมียอ๋อไม่ใช่ก็เราแกงตัวไปเมียสั่งจีเลยเอ้เมนูไม่ได้ลูกเนี่ยตัดดีสิลูกชิ้นนี้ช้าจ้ะช้าไหมตัวเล็กมาเลยตัวเต้าลำที่เนี่ยอ๋อเดี๋ยวลูกจะเล่นช้ากว่าเฮ้ยเฮ้ยเ
ไม่ได้ยอมเลยไม่ได้ยอมเลยเต้เต้เลยอะคลีเต้ตีตัวจ้าบ่าวเนี่ยขะเหมียวหลุจินเนี่ยโหเรียนโหว่าดิจันเราสิมาอะหมายอีสิบาดิฮะชื่อโหล่ะมาท่าเลยสง้าดีตะลงซ้าไล่มาดอกเนี่ยโหเรียนโหว่าดิเบเน่บาดิ มาไปดูเอ็มยกขึ้นเนี่ยเอ็มมาท่าแกล่ะไม่แน่อูยะหึไอ้มาท่าแกล่ะไม่เห็นบ่บ่าเลยจุดดูไล่จักมั้ยนี่อ่าไม่ยอมมุกว่ะเตชะเมียนหมดซะเปียปิสิเนี่ยชื่อเนี่ยเอาไล่หญ่ปิสิเนี่ยตะเนี่ยแล้วก็ไปสุบงท่าแกล่ะบ่เปียหึเบเนี่ยมาตึ้งหน้าเลยหึถ้ารู้สึกว่าไอ้ตาเด้มาบ่เฮ้ตบไปได้ฮะ เจ้าตัวไหนวะคนละกองอะไรตรงไปเลยกูนอกจากกูเปลี่ยนตัวเลยเสียอีกอ่ะพี่มาจิ้งเลยดิอีกว่ามาทุบเอากว่าที่มาทุบไปเลยเหรอนอกจากนอกจากสิเนาะมาจี้ชิมกว่าทุบไม่ทุบกว่าย้ายกว่ามาจี้เอ้ยมาขมิ้นเล็บพาลูกเว้ยน่ะดิเจ้าตัวไหนวะมาจี้ไม่ลงหรอกเสียอยู่ดินเลยเอาไหมเจ้าตัวเจ้าตัว ไอ้บ้าเลยนะไอ้บ้าเลยนะตามยาล้วนมาเปล่าล่ะมาเปล่าไม่เอาไปแล้วเว้ยตัวเปล่าวะลูกเจ้ามาไอ้ชิมมาไปแม่เมนูอ่ะตั้วเพลลงยามล่ะเฮ้เมนูต้องอ่ะเบี้ยกองนี่แหละหาตะเมียนผู้ตั้วเปล่าวะลูกเจ้ามาไอ้ชิมมาไปแม่เมนูอ่ะตั้วเพลลงยามล่ะเฮ้เมนูต้องอ่ะเบี้ยกองนี่แหละหาตะเมียนผู้ตั้วเปล่าวะลูกเจ้ามาไอ้ชิมมาไปแม่เมนูอ่ะตั้วเพลลงยามล่ะเฮ้เมนูต้องอ่ะเบี้ยกองนี่แหละหาตะเมียนผู้ต
ောက်ပြောတာတယောက်ကပိမ့်မိန်ရှေရှေနှကမ်းမှာမွေးပြီးပေါက်နေတယ်အော်ဟိုနှကမ်းမွေးနေနှကမ်းမွေးနေနောက်တယောက်ကဝါဝပူပူအသားဖြူဖြူကရုံးမှာစပင်းနေနေဟိုကရုံးစပင်းနေအိမ်မင်းတို့ပြောတာတော့ဟုတ်ပြီဒါပေမဲ့ငါကအိမ်ရှင်သူကအိမ်ငါအိမ်လကကြံနေလို့ငါလာတောင်းတာအိမ်လကအကြေပေးနိုင်ရင်မင်းတို့ဖွင့်မပေးနိုင်တော့ကတော့အနာတော့ကတ်ခွင့်မရှိဘူးမင်းတို့ဆရာကိုပြောလိုက်ဟိုအိမ်လကဘယ်လောက်ကြံနေလို့လဲအန်တီနှစ်လသာတစ်လဝန်း၅တောင်းနှစ်လဆိုတော့တသောင်းအဲ့ဒီတော့ကိုရိုက်ဖွင့်ကတထောင်ပြီးတော့ရေခဲမုံ၄ခုစားထားတာက200ပေါင်းတထောင်200ပေးရင်မင်းတို့ဖွင့်ဒါပဲလားတောင်းတထောင်200 200ဟုတ်တယ်ဒီမအန်တီပါလေတပိတ်လက်ကယူမဆိုင်ဘူးနှစ်ပိတ်လက်ကယူမဆိုင်ဘူးလောလောဆယ်ပေးစီရမရှိတာအခက်ပေးစံကြီးဂျာမမမမမမမလေးရှိလောလောဘာတို့နေတာမြောင်ဖွင့်မရမယ်တို့ဆရာကြီးနဲ့ပြတ်တာတက်နေမယ်အဲ့ဒါသူ300စုပြီးပေးလိုက်အောင်ငါ့မှာတော့အဲ့လောက်မပေါဘူးကအေးကန်းအေး90 2ချက်လောက်ပဲ2ချက်လုတ်ထုတ်လို့ကွာအဲ့အလောက်ကဟမ်ပါလေဒီဆိုကြီးဟဲ့ဟုတ်တယ်ဗျာလုတ်ဗျာဖြစ်ပါမလားကွာမလုတ်ပါနဲ့ကွာဖြစ်ပါဗျာလောလောဆယ်ပြဿနာရှိရင်ပြီးရောဆရာကြီးကိုကျွန်တော်တင်ပြမယ်ဆရာကြီးကိုပြောပြနော်တင်ပြမယ်လုတ်စားရအောင်တောင်းပေတော့မလို့နော်မရနဲ့ခင်ဗျာပေးပေးပေးအန်ဒီရအန်ဒီရမင်းကအစ်စ်လားဟိုအမှုမလို့ပေးတာပါဗျာဟဲ့အမလေးတို့ဆောင်ငါမျိုးဘူးတန်ခဲ့မဖြစ်မယုံကျွန်တော်မေးကြည့်မယုံကျွန်တော်မေးကြည့်ဟုတ်ပါတယ်ဟုတ်ပါတယ်သူ့မေးကြည့်ပါသူ့မေးကြည့်တော့ငါမယုံဘူးမင်းတို့ဟုတ်ရဲ့လားဒါအစ်စ်ဆိုတာဟုတ်ပါတယ်ဟုတ်ပါတယ်အစ်စ်နော်ပေးကြတယ်ဟုတ်ပြီဒါဆိုလို့ရှိရင်တော့ပြီးရောမင်းတို့မို့လို့လေအန်တီကအားနာလို့သိရလားဒီပြေလူဆိုရင်မရဘူးဒီမှာမင်းတို့ကြိုက်တယ်လို့ဖွင့်လို့ရပြီဟုတ်ကဲ့ငါတယောက်ထီးသွေးရပြီတော့မဖြစ်သေးဘူးကြိုက်တယ်လို့ဖွင့်လို့ရပြီဖွင့်လို့ဖွင့်ဟုတ်ပြီစူစမ်းမောင်ဘယ်လူနှစ်ယောက်အခြေပြီဘယ်လူနှစ်ယောက်လဲပိုင်ရလဲကွာပိုင်လို့ဖမ်းရတယ်ထိတ်တယ်မုံမောင်လို့နှစ်ယောက်လေမထူးပါဘူးကူမင်းအပစ္စည်းတွေအကြောင်းဘာမှမပြောဘူးလားဟုတ်လူလူမရဘူးလားမရဘူးအခုချိန်ဒီဘာမှမသိရသေးဘူးဆိုတော့ဟုတ်ပါမလားပိုင်ရမယုံရင်ကိုယ်ရင်သွားမေးကြည့်ပေါ့ပိုင်ရလဲကွာပိုင်တယောက်လုံးရှိနေတဲ့ဥစ္စာပဲကိုကကိုယ်ရင်သွားမေးဖို့လူသေးလို့လား
ติไปมานี่บาผิดเนี่ยเลยนี่ไม่ก้าวล่ะเป็นมันหนูล่ะเนี่ยนี่แหละก้าวเนี่ยไม่เป็นแล้วไม่เป็นมันอะไรสวยไปมาผิดเนี่ยเลยหึบาผิดอ่ะมาเนี่ยฉิดตูจีนเนี่ยเอาแต่เชิงด้วยอ่ะเรามาที่กิษาริไปเปล่านี่เบ้เชิงตั้วไปจีนูเนี่ยมาเนี่ยเอาชื่ออีหรอเบ้เชิงซุยนุ่ยอ่ะมาเลยฉิดตูจีนเชิงด้วยอ่ะบ้ามาได้เป็นไม่ใช่หรอได้เป็นใช่อ่ะมาบ่ไปได้เป็นใช่อ่ะมาบ่ ที่เป็นเสียงอะไรกูว่าจูซานี่ละบ้ากูจูซานี่ละขนาดด้วยที่เป็นเสียงมั่วไปแต่พอว่าลงด้วยที่เป็นเสียงจูซานี่ละบ้ากูรู้เปล่าไปแต่พอประมาณนั้นป้าป๋าเองป้าป๋าอุตนี่อะไรนี่รู้มีตัวฟงเสียบีเอ๋อกูเนี่ยใช่หรือไปไหนกูข้างหน้านั้นเล็กทับเบี้ยเหรอเฮ้ยว่ามันดาบละว่าดาบบอกกูไหม ดูนุ่งเฮ้ยยังไงอยากจูบพี่เนี่ยปูยังเรียนยังไงเนี่ยไปยังไงล่ะรู้โอ้ไปยังลามาเลยโอ้ได้แต่เนี่ยใส่เสียโอ้โหเดี๋ยวท่านนี่สาหัสเลยนะเสียชีดาลีเอ้ยคุยยังลาบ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 ีเอ้ยคุยยังลา
မလွင့်ဘူးလားသိချာနော်ဆက်စားလို့ရကြည့်ဆောင်ပါဦးဟောပါဖိတ်ဆုံးပါအင်းရပါจ้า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 ဆိုတာအမီယောက်จ้าပေါ့ဟဲ့မွေးထားတဲ့သားနဲ့တပြည့်လည်းပြောင်းမြန်ဟာမင်းမိုက်မင်းရဲ့ယောက်ျားอยู่ဟာသူကယောက်ဆော်ဂျီရောပြရစေလားစေဖို့ပစ္စည်းတစ်ခုမင်းတို့ရှင်လာပေးရောက်ကြာရောက်ကြာချင်းပိုးပန်းတဲ့ကိစ္စမိမမိမချင်းတော့ပိုးတဲ့ကိစ္စဒီမှာကြက်ခတ်ကြလို့သိပြီကြမှတ်哪呢我我都到了吧没干他妈的你啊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 你ဒီကောင်နေပြောသမျှငါတို့ရှောက်လုံနေရတာနားရကွာဟေးနားလဲနားလဲနန်လဲနန်လဲစုံလဲစုံပြီပေါ်တယ်ကွာတော်တော်ကွာမို့ကွာဟာနေတယ်ဗောနေတယ်ဗောဟမ်ဘာနဲ့လဲမသိဘူးနော်နန်းနေတယ်ဟုတ်တယ်တော်တော်ကြာပြီနန်းနေတယ်ဒါနဲ့နေကြပါဦးရှင်တို့ကဒီအင်မာနေတဲ့ဟိုဒါရိုက်တန်နဲ့ဇာညွန့်ညစ်ဆရာတပည့်တွေဆိုဟုတ်ပါလေခင်ဗျာဟုတ်ပါဟာအဲ့ဒါဆိုရင်အတော်ပဲကျမတို့ဆီမှာအကျွေးရတယ်ရှင်ဗျာကျမဆီကချင်မောင်ရဲ့အကျွေးယူဆိုတာခုချင်းနေမပေးသေးလို့ချင်မောင်ရဲ့ဟုတ်တယ်ဟုတ်ချင်မောင်ရဲ့ဆိုတာတကယ်ချင်မောင်ရဲ့လားဟောတကယ်ချင်မောင်ရဲ့ပေါ့ရှင်တကယ်ချင်မောင်ရဲ့မဟုတ်လို့အလကချင်မောင်ရဲ့ဖြစ်ရမှာလားကြော်စားလို့ရတယ်ချက်စားလို့ရတယ်ချင်မောင်ရဲ့လေဘယ်နေစီလဲအာဘယ်နေစီလဲဆိုအားလုံး15စီဘာလဲရှင်တို့မယုံလို့လားမယုံရင်ရှင်တို့ဆီအောင်မေးကြည့်ဦးဒေါ်မော့ဆီကချင်မောင်ဘယ်နေစီယူသွားလဲချင်မောင်ရွက်ဖို့အကျွေးကြမကြမ်းဒေါ်မော့ဟုတ်ပြီအဲ့ဒါဆိုဟုတ်ပြီဟုတ်တယ်ကွာငါတို့လည်းလူမားနေပြီဘယ်လိုလုပ်ကြမလဲမင်းဘာဖြစ်တာလဲဘာဖြစ်တာလဲအားလောက်ကဘာဖြစ်တာလဲဘာဖြစ်မှာလဲလို့နန်းလဲနန်းလဲစွဲကျူလဲသုံးပြီနန်းလဲနန်းလဲနန်းသုံးလိုက်ဟာဒီကောင်းလေးဒီကောင်းငါလည်းတွေ့မယ်ဒါရောက်သွားမယ်လားသွားမယ်ကွာနော်နေပေါင်းနေပေါင်းနေပေါင်းကျုပ်ချင်မောင်ရွက်ဖို့အကျွေးဘလူပေးမှလဲပြောဟမ်အခုပေးမလားမပေးလားဒါပဲပြောချင်မောင်ရွက်ဖို့အကျွေးမပေးဘူးဗျာဒီပြဆိုင်နေပါမပေးမလားမပေးဘူးလားမပေးရင်မမောင်အကြောင်းသိသွားရင်မမောင်လည်းတမောရရှည်မမှတ်နေလေဟဲ့ခင်ဗျာအကျွေးလိုချင်တာလိုချင်နေအကျွေးတော့မရဘူးဒါနဲ့ရိုက်ခိုင်းနော်ချင်းမလို့ရတယ်ခင်ဗျာသွားမလားသွားမလားမပေးမလားပေးမလားနော်ဆိုင်နေပါလေခင်ဗျာသွားမလားသွားဘူးလားဟာဆိုင်နေရတယ်ထဲထဲကက်ခေါ်သွားမကွာလားသွားမကွာလားဟာဒီကောင်ငမိုးဒီကိစ္စတခုတော့မှားနေမှာလေဟုတ်ကောဟမ်ဟမ်ဟမ်ဟာမတ်တကြီးကအိတ်ကြောင်းနေတာကွာမိပါဘူးကွာနင်စဉ်းစားနေတာဟာမိတ်တံမိတ်တဲ့ဆယ်ကုန်းလောက်ခေါ်နေတော့မကြဘူ
ไม่ขอลงกันไม่ได้จะเช็คผิดตัวเลยวะจันทร์ซึ้งซ่านดูกิซามิตะคู่တော့ม้านี่บีเอ้งาเอลโลไปเทนเลยวะตรุเปล่าได้ฉิมมองสง้าซีสุดาดูซ้านี่เดยูยูฉิมมองเนาะมาผิดหน่อยเอ้งาเอลโลไปเทนตรุหลูติมะคันนี่เนี่ยปีซุกูกูสะเก็บบ้วนเนี่ยเปียวนี่ล่ะไปผิดอ่ะเอ้งาเอลโลไปเทนน่ะ ဟိုရင်းဟိုဟာဆိုတာလေဟိုတို့ပါထုတ်ပြလိုက်တဲ့ဟိုရင်းဟိုဟာမစင်နေလဲမဖြစ်နိုင်ဘူးအဲ့ဒီဟိုရင်းဟိုဟာတွေကိုလည်းအသေးမဲ့လိုက်နေဆိုလဲအတိတ်ပဲဝင်ရှိဘူးအေးငါလည်းအဲ့လိုပဲထင်တယ်မင်းကလည်းကွာဒီစကားလုံးတစ်လုံးမပြောတတ်ပါအေးငါလည်းအဲ့လိုပဲထင်တယ်ဟမ်ဘာလဲဟာသူကပါပဲမင်းထင်လို့ငါထင်လို့ငါဒီတိုင်းပြောတာငါဘယ်လိုပြောရမလဲဒါပြန် แม่เนี่ยเอาแค่สิแม่เลยทอกขันเนี่ยดิแม่ก็ไม่ทอกขันหรอกงาเป็นแก้วกวนสันน่ะเปียมาอ๋อแม่อ่ะดิสัญญีเสียเตียวลงหลุดเดี๋ยวตะหลอกตองสกะลุเซ้งอ่ะมวยอ่ะล่ะแม่อาจจะไม่นำมันมาจี้ดาแม่แม่อ่ะบาสู้แม่อ่ะถ้าจะเตียวหลุดนี่พี่แล้วเบซัดลั้นเสียงเบลุพี่มาซะไม่ตั่ดตะลุแม่ดีบัวไม่ยกเนี่ยแม่เนี่ยอาจจะนำมันมาจี้ดาลึกกวาดมาโจ้สีขันท้าอูเนาะแม่งาลุ่ยเนาะแม่นาแม่เนาะแม่อ๋องางาญิ้ง
ไอ้เหี้ยนักขันมูตัดถ่าได้กองเลยหึไม่รู้บุรีอยู่ยงยงบ่ปูไปก่อนหึเพี้ยซะอยู่จุ๊บเพี้ยซะไม่งาจ้องตีอ๋อจุ๊บเพี้ยซะอ๋อมันไม่ผีซะมาแกผีซะมาไม่รู้กองเมืองงาเบ็ดนั่นจ้ะเนี่ยเปลี่ยนไปได้มั้ยอ๋อมันหมูลิ้วเหี้ยแกผีไล่ซะมาแกบ่รู้ว่าปูซ้อนสวดตีอ๋อไม่ผีซะแกผีซะผีนี่ผีเลยแกไม่ผีซะมาแกไม่ผีซะมางาผีรู้ไม่อยากรู้ไม่รู้ผีไคเนี่ยบ่กว่างาจะผีรู้ไม่อยากรู้เปล่าเนี่
ตรงนี้จี้อ่ะอุบัติเหตุเป็นแบบหลุดช่างเนี่ยก็ไม่ผิดอ่ะแกต้นเนี่ยมาช่องปาตั้วเนี่ยไปไปจ๋าบ่ตุ๊เนี่ยดีอ่ะนี่พี่อัญญาณซุ่มถั่วตั้วเนี่ยอยู่จูซาเข้าดิไปลุกเลยเอ๊ะสิ้นซาไหมเมนแล้วอัญญาณนี่ไปทุซ้ํามาเอ๊ะงาแล้วอัญญาณทุบมั้ยเมนแล้วสิ้นซาอืมสิ้นซาอย่างมั้ยทั่วซ้ําอัญญาณสิ้นซาอย่างมั้ยทั่วซ้ําอัญญาณ ไอ้เชี่ยวไอ้เชี่ยวนี่ตรีท่านี่ป่ะป้าน่ะได้ญี่ปุ่นเดี๋ยวบ่ต้องยี้จีเดี๋ยวไม่ตีเดี๋ยวมาฮะตีอ่ะใช่ยี้ใช่จีนี่ยี้ใช่จีนี่เฮ้ยเฮ้ยบ้าจีน่ะยี้ใช่จีน่ะอ๋อยี้ใช่อะไรลงมาจีอ่ะวุบ่รู้จีอ่ะมาเลยอ๋ออะไรลงจีอ่ะอะไรลงจีอ่ะไม่ได้ไม่ใช่มั้ยอะมา นั่นจ้าชินนั่นจ้าฮาลันจีรอฮะบ้าจีรอเลยบ้าจีรอเลยฮะดาจีรอขอมาเป็นมัมมามัมมาปากไอ้สัตว์ดีมาชินบ้าไอ้สัตว์เลยไม่ได้หรอกไม่มาก็ชิมาเต็นเลยเนาะเตยว่ามั้ยอ๋อๆๆๆโอ้โหจังๆๆเราไถ่ติมามาอ๋อฮะไถ่ติมามาโอ้ไถ่ติมามาสุดาเบียนเสียเนี่ยดูเลยมัมมารู้ว่าเบียนไม่มีผู้ป่วย มีเสียชีเนี่ยนักกูเป็ดไรไม่ไล่ตาเว้ยมอบมามาโหโหจนจนว่าพากอะไรล่ะลีอ๋อพากสวยเนาะอวยจีเว้ยเลยเมียเนี่ยลาลาลาอย่าท่านเนี่ยลาลาลามอบแกโหจนเราลาช่องลาลาฮะพากงานนี่ดีโหลาช่องลาเด้เฮาแกลาช่องพี่แล้วฉิมมอยะ15จีลาปุ๊ดอ่ะลำมาอันเนี่ยนี่เนี่ยช่องเนี่ยลูกนอกจ๋าตัวดาขึ้นแล้วป่ะพะยาฮะเฮ้ยไม่ดีไม่ดี แค่จะไปเลยไม่ลงเนี่ยเนาะถ้าจะไปเลยไม่ลงเนี่ยเนาะไม่ลงเนี่ยจนเราตาวันจีพี่เนาะฮะพาตาวันจีอะไร
Say shall my mind. A ten much more than as he appear by. Hey, you say, say, name. Too much tomorrow did I not have any mamma? Then go on, then go on, then go on, then go on. Do you know? This is a baby, you jar on the comma. Do the deal. Don't let change the meal. Do not quit you. Hey, you do all any high you. Near Balagale, near my name, Yale. May you? Come, you are. Kaya, beluari malam tu ibu, pagi malam tu setengah deh, mule, tu kau apa? Mule, mule alir juga hari malam tu, mule, mule macam apa? Dolly, Dolly, Dolly. Ah, be Dolly. Here, Abby. Dolly, that body, Nelly. I'm going to have a few of that. Oh, Dolly. Dolly. Amali, Babu Amale, Paga and every young old rich in shall be your door. Chimawes sang out the labirate. Did it at a terrible? Nip your name, Mamma, Sinatida. Chimawes sang out the lash of Bilapo. Dazoin, any Chimawadi, did it at a mob? Dolly, did it out with Punjidilla? Amale, Mapoye, Babu, Chimawes of Polito, Muere Balaye, Damamo, Bone Bala Pau, Fema Bordo. No, no. Any new atom may be on the aula. In his amount. Tu nama ya brilliant si alu abe, hmm, take dia mau mau ni, take dia, eh, he mau bu mau bu, take dia mau mau ni, take dia mau mau ni, huh, take dia mau mau, eh, tu apa bawa dia, tu rumah lama anda ni alu, le siang siang ni nak cari sura jau, sekarang dia lah bagu masa samsi. Dah pih, take dia mau mau ni, di kisah ni bapa masih ni luli. Siapa dah tiga sahut itu ay? Ngah utar doa ay? Ngah balu amle? Ngah balu amle? Bi bai, ni mana ngah inaru? Bah mengah mau doli ay? Doli, tiga sahut itu macam apa ni no? Di terdau, bai bai macam cuci ngah ay? Amle, dah ane mian ni belu si mana? Bah ane macam si bau doli ya? Pakai bai ane mesti dah nak biar video lagi tu, tu kelah bodoh tu. Di terdau macam tu kecik mau jadi doli ay? Hau la, teme. Di kisah orang berdua macam mana orang loli, siapa yang? Bagus. Dah suruh yang dahenda apa ni? Zanjui dia suka. Jodoh belum mampat ada duit, wala. Hamba ni siapa? Turu ada kebes, ziri aci mawar sengaji uwebi, cawasah kere. Lu mampu ada siapa? Tu nama kita, cik dia mau turu. Ini bagaile, cik dia mau mau ni, mau bilas angkara berpihak. Hode, hari ini mah atau macam lu, kulo lu mau nak siapa? ที่เกี่ยวกับเรื่องนี้นี่เป็นยังไงฮะเขาได้เสียอีกกูเกี่ยวกับตัวอยู่ตายอยู่หลงเขาอย่างนั้นดีฮะพี่รู้เลยกว่าไม่ได้เสียอีกเป็นเรื่องเรื่องสิ่งอะไรที่ที่เชื่อมั่นเลยฮะที่เจ้าใส่เราเลยโอ้ตัวไปสิ่งเดียวอาจจะพังลูกตาลามดีฮะอะไรตีพี่ไหนพี่ไหนนะเอ็งนี่มาเขาได้เอ็งไม่รู้เกี่ยวกับพี่หลังไหนเดียวจังชีเลยกว่าพี่หลังไหนนะมูสิ่งพี่กูพี่ นี่นี่ไปยาวเลยนะจนเราเล่าเท่าอะไรจะมาเสียอีกอ่ะจนเราไม่พอปองลูกยามเอ๊ะซึ่งปอนามีรู้ทับอยู่ละเอ้กูรู้แล้วเสียสิ่งนี่นี่ไปยาวมันละกันกูเนี่ยกิจอะไรเสียตัวดีใจรู้เป็นไรรู้หรอไม่พี่บุญเสียตัวจะจนเราจะเอาเงินเช่าไปเอาลูกเจ้าหน้าที่กูเองเอ้เฮ้ยเด็กไม่ต่อเลยจนเราตัวบ้านเสียทับพี่เอ็งอันนี้นักกงอ่ะเบี้ยเสียเลยมั้งอ๋อมาตุเชียร์จะจ่ายเลยไหม เปียเสียงเนี่ยสุดละรวยได้กี่สามหมื่นกูโอ้บาเบ้พี่เด็กกว่าเสียงเนาะเสียงเบี้ยมาเลยมาลองเปียเนี่ยเบบีเสียงละเปียเสียงละอะไรแบบเสียงละที่กี่สาวเชิงสวยลุ่มยาวใจเอ้โหดดีกองนี้กี่สาวยังเสียงกูไม่เสียงไหมกว่าเสียงไหมกี่สาวมันอารมณ์ดีเลยมั้งได้ไหมได้ตะกร้อเบี้ยวอืมสิ่งเดียวสุดยอดเด้แก่ละ เดี๋ยวอย่าชี้หนูไม่รู้คุยกันนี่นะมาบุกว่าเนี่ยนะ
ชอบกันนี่ไงกว่าอาจารย์อาจารย์ยากกันนี่ไงไก่ไก่อ๋อโอ้ยมาแล้ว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 มาแล
กูหนีไปอ่ะสิกูหนีไปอ่ะสิရှင်ဆိုတဲ့ရဲလက်ကိုအမ်းဟာခက်တော့လာပဲရှင်တို့ဒုက္ခရောက်မှာဆိုတော့ကျမရှင်တို့လာခဲ့တာကျမကိုယုံခင်ဗျားကိုယုံပြီလို့ကြောက်ကြောက်နေရကူလို့ဒုက္ခဖြစ်နေတာမယုံဘူးညာဟာဒုက္ခပါပဲကျမတကယ်ပြောတာတော်ကြသူတို့ရောက်လာပြီရှင်တို့ရှင်းပြတော့မှာရှင်းပြတော့ကောင်းတော့အမ်းပြီးတောက်ပြောင်းလာတာဟုတ်ပါမလားအင်းဟုတ်တယ်ရှင်းပြနေဆိုတော့သိလားသိရပါဘူးဘယ်လိုမျိ
ne. Ho ma ja daw ne. Oi ma ye. Ne ma ja daw. Bu kho lo ja ko ma. Di ma. Shin lo jama ta khu pyo me. Ne cha na ja. Ah. Pe thon lo. Jama di phwe le ya ma bu. Di phwe le ma ta de na yu ni na jama. Shin lo wa lu gao ma ti lo shin lo jama pyan lut pe ma. Shin lo a pyan ya me jama ta khu ku ni ya me. Ba ku ni ya ma. Jama ye mait swe du ye au ku ye min shi de. Tu ne sat do lut pe. Jama phone number ye pe dai ne.这把石头不对，前面啊！哎，为什么业务？你看你也接不了，他脾气。你妈！好看，李白，哎，你这啥货？别管了，没乱生那瓜。他们伢子重要了，自己再别买了。哎呦，这个热闹热闹，还有热闹，热闹热闹，哈哈。哎，放在给我们阿爸别了嘛，别啥瓜。呀！哎呦！拜拜啊！米开，你也来摆几只看看嘞？难得哪里呀？啦，好得多耶！对嘞，面膜嘛，他妈没吃买呢哩，苏巴米都一片嘛，一嘛。没嘞没嘞，嗯，我嘞面膜有两箱呢，老妹哈。阿妹哩，两箱得送嘞，明天早早他妈没，让你立马下播耶。不要紧嘛，好耶，摆几只呀哩？吃猫尿，轻轻带带收了，都过来来外面收穿了啦。哎，对个。มาด้วยแกว่ากูจม้ากูเลยสึกใจจ่อมั้ยสุบิตะเซลงกาวมูนี่ล่ะเวช่าล่ะอืมพอเตยอ่ะเลยไดโมฉုတ်ไปเวยตัวล่ะเตะนักงานจ้าตาริอ่ะเลยฉิมองยกกูไฉกกูมาบีอ๋อนี่อ่ะเลยลิลุยอ่ะซ้วยเปาะมานี่ซะมาเนี่ยนี่ซีกั่วฉิงซะแล้วดิฉิมองอ่ะถุยมะล่ะเฮ้เฮ้นี่อุงง่าไอ้มาลิพ้ากังกะปุไล่เตะฉิมอง15ซีชื่อเด้อเฮ้ห่มล่ะพ้ากังกะฉิมองยกซะแล้วปูก้าวมาบ่เนาะจม้าซ้าจินไล่ตาตลอดเยดอลลาร์เนี่ยเวยซะแล้วเวยบ่แม้
cuma yang jahat, cuma dali, cuma sahaja lu, cuma apa yang mana? Melayu mahu eh, lega dah lain. Tahu atau nama apa? Tahu cuma layu melayu tu. Eh ni mah, cuma yang kuli. Zeh cerita di dalam ni aku pobi lagi dah. Aidi dalam ngah pun mesti mahu eh, ni orang jahat lah, pun mesti jual salai jahat. Sabi yang di dalam tu, no. Oh, si cawat tu eh, aidi di dalam tu, cuma kuli si jual tanah sini, tu orang siap jambu lagi paham eh. Dah lah, ramai aku layu je. Cisu di layu tu eh. Di mana yang jadu? Menonga nunyo tau mah? Jauh sini ni bapa. Heh, ngah ni dah sih tapi meno nunyo tau mah ni apa? Yo, yo. Tau mah ni dia ni. Heh, kau ngah bapa? Dia ngah jauh sini, dia ngah cemong yo, dia ngah yong ready, dia ngah kaya ni. Jauh lu bau ni ada apa? Kemarin jauh tu ni lupa ni lah abya, jauh tu bawa mana ni? Bawa mana ni? Macam ni. เราโดนอะไรทั้งหลายไปเนาะเราโดนอะไรทั้งหลายเลยลูกตาเชี่ยวเลยลูกตะกุลีเพื่อเราต้องแต่มูทาราหมดตีตัวเชี่ยวเลยแต่เนี่ยเตี้ยมาบ่เนี่ยนักข่าวมวยเนี่ยนู่นนี่แบบนี้เขามีอาเจ้าหลวงพานาเลยหรือไงเจ้าหลวงพามาดีกว่าเนี่ยมึงยังไม่ตู้เมื่อกี้ไอ้มาเมื่อเขามีอาเอาอะไรเนี่ยเจ้าบ่าวเขาเป็นอะไรเชี่ยตัวมาพามีมันเชี่ยว จะเสียงอะไรเลยหรือว่าตัดเดียวกว่าโอ้โหทุกข่าวแบบนี้ฮะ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 ฮ
ตะตะลุซ่าละหมอบูเนาะเตยทัวมั้ยไข่กะไข่กะเมไข่ปลาไล่ไข่ปลาไล่ไข่ไล่ปลาเฮ้ยไข่ไล่ปลาเฮ้ยไข่ไล่ปลาเฮ้ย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 เฮ้
ဟိုကောင်နှကောင်ရောင်ပြပြီးကြောက်စင်းနေဖြောင်းနေတာငါတို့အားလုံးသိပြီကြောက်စင်းကြီးပေါ်မှာထားလိုက်ဟင်ဟုတ်ကျမအိမ်မှာဇိုင်းသူပြောတာမယုံပါနဲ့အရင်တစ်ခါလဲခံရပြီပြီအိမ်နာတော်နန္ဒပဲဖတ်တင်ခဲ့နေလာပါကွာမသိပါနဲ့ဒီကတော့ခေါ်ပြီးရှာခဲ့ပါကွာနင်းနေပိုင်ကိုကြီးနဲ့လိုက်ခဲ့အဲ့ဒါကကျမကွာပြန်လိုက်ကွာဟာမိလာလာနေရီဘယ်တော့ညောင်းတော့တယ်နော်ပြည်ကလို့ပြည်ကကငါလည်းကရားနေရနော်ပြည်ကနှုတ်လိုက်တာလည်းပြင်ပါတော့နေပါဦးကွာနေပါဦးမင်းတို့ကတဏ္ဍကြီးတွေတခိုင်ခိုင်နဲ့တကယ်ပြည့်ရဲ့လို့ပြည့်ရဲ့ဟောပြည့်ရဲ့ပြည့်ရဲ့ဟောဟုတ်ကဲ့ကွာမင်းတို့ပြည့်ရဲ့ကြည့်ရကပြည့်တယ်ကွာပြည့်ရဲ့လို့ဟာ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 တဏ္ဍတူနေပါဟာဟာတဏ္ဍတူနေရိုက်စားလို့ကွာနာလိုက်တာအစီမခံတဲ့တီယိုရီနောက်လိုက်မယ်ဟုတ်တယ်အစီလိုက်ပါရှင်လိုက်မယ်ဒီကတော်တော့လဲ့တယ်အေးတွေးကြသေးတာပေါ့တင်ရောက်ရဲ့ဟာအစီဘာလို့လဲလဲသွားနေတာဟောဘာရှိနေသေးလဲခုတော့လဲဒုနေကဘယ်သူမှဖက်မလုပ်ကြတိုင်မှတ်လို့တော့နှစ်ချီတုံမပေါ့ဟုတ်ဆက်လန်းကောင်းလေးရမလားအောင်းမေစသင်းကညမှာရှို့သွားတယ်။မင်းသားညောက်စွန့်စားကန်းတော့မပါလိုက်ဘူး။လာမလီစသင်းကမပြီးသေးဘူး။ဟောအခုအဓိကဇက်ကောင်ဖြစ်နေပြီဒုနှစ်ယောက်ကနော်အခုအဓိကအရေးကြီးဆုံးကတယ်လီဖုန်းအမြန်ဆုံးဆက်လို့ရတဲ့နေရာကိုစုံစမ်းနော်။ဟေးဟောသူ့အော်ကလောပြီ။မင်းကဘယ်သွားမလဲ။ဟိုဘက်မှာတအုံးလုံးသွားနေဒီဘက်ကဝင်သူတို့ကကြမ်းတိုးမှာလာမဟုတ်ဘူးဒီဘက်သွားမလို့ဒီဘက်သွားပြီကဲကျုံလုံးဝမ်းပွက်လုံးနှိပ်သွားအောင်သွားစမ်းပါအဲ့ဒါဒီအကျင့်ကပျောက်ဖို့မပျောက်ဘူးသွားစမ်းပါဟုတ်ကဲ့မင်းရှိပါခင်ဗျာကျွန်တော်ဒူရောက်စခန်းမှုရဲမင်းပါခင်ဗျာမနေ့နေ့ပိုင်းဖုန်းဆက်ခံတယ်ဟုတ်ကဲ့ပြောပါ
မနေ့နေ့ပိုင်းအိမ်တေးကြရနော်အဲ့ဒါဆိုရင်ကျွန်တော်တို့အခုချက်ချင်းရေးဥဆောင်ရေးပေးပါမယ်ဟုတ်ကဲ့ကျေးဇူးတင်ပါတယ်ခင်ဗျာအခုတင်ပေးတဲ့ရင်းမြစ်ကိုများကျွန်တော်တို့သိခွင့်ရမှာမသိဟုတ်ကဲ့ခင်ဗျာကျေးဇူးပါပဲအခုလောတာဝန်တည်တည်တင်ပေးတဲ့ဒါရိုက်တာထိတ်တယ်မမောင်အထူးပဲကျေးဇူးတင်ပါတယ်ဟုတ်ကဲ့ပါဆရာမနေကျွန်တော်ပြန်ထုတ်ဖို့စဉ်းစားလုပ်တယ်ဟုတ်ကဲ့ကျေးလိုက်မတွေ့ဘူးဆိုင်လုံးဝမတွေ့ဘူးဘယ်လုံးလဲနားနေပြီနီနီပိုင်ပြောတဲ့ပစ္စည်းလုံးဝမတွေ့ဘူးဆရာကြီးဘယ်လောက်တော့လာနာကွာကဲပြဆရာကြီးလာတာလည်းကျွန်တော်လည်းမေ့သွားပြီဟုတ်ဟုတ်နီနီပိုင်နီနီပိုင်ထပ်လိမ်ပြန်ပြီဆရာကြီးသူပြောတဲ့တစ်တာနဲ့သူ့ကိုပဲရှာခိုင်းဆရာကြီးတစ်တာနဲ့ဟိုချင်မောင်ကဟမ်အပြည့်ထက်တာတစ်တာနဲ့လားအေးဟုတ်တယ်ဟုတ်တယ်အဲ့ဒီတစ်တာနဲ့ကိုပြောတာအဲ့ဒီတစ်တာနဲ့ဘယ်မှာဖွက်တာလဲတော်ဟုတ်ဖို့မထားပါဘူးဆရာကြီးရယ်လမ်းထဲကဘိုက်ကြီးတွေကချင်းမောင်ကျော်စားကျင်တယ်ဆိုတာနဲ့ကျမစီရနာနဲ့အဲ့ချင်းမောင်ရွက်ထဲတစ်တာကိုပေးလိုက်တာပါဒေါ်လေးဘသူ့ပေးလိုက်တာလဲဘသူကမှလည်းမတ်ခိုင်ပေါ့ကြီးသူကဘိုက်ကြီးတော့ချင်းမောင်ကျော်ချင်းင်းတက်တာအဲ့ဒါဈေးထဲမှာဘဲမှဝယ်လို့မရဘူးဆိုတာနဲ့ငါခေါ်ပြီးတော့စီရနာနဲ့ပေးလိုက်တာပါကွယ်မပေးရင်ဒေါ်လေးဖွင့်ကြည့်လိုက်ပါအဲ့ဒီတစ်တာကငါမှမဖွင့်တတ်တာပဲဒီတိုင်းပေးလိုက်တာပေါ့ဒုက္ခပဲတက်တာတော့ဖြစ်တော့မှာပဲကြက်တဲ့နာမဖြစ်ခင်အမြန်လုံးရှင်းမှဖြစ်မယ်ဟုတ်ကိုကြီးပဲပါတော့ပဲဘာဖြစ်နေလဲကွာလိုက်တာအေးဘိုက်ကြီးတယ်ဆိုတော့မတ်ခိုင်ရဘာမှနေလဲနှစ်ယောက်လုံးလိုက်ပြကလင်ကကြည့်လုံမယ်တော့မကြမ်းနဲ့နော်တင်ရောက်ကြောင်းကောင်းပြီးသွားမယ်ဒီလိုလဲမလုပ်ရဲပါဘူးဆရာချီးရဲ့ဆရာကြီးတို့ကမကျမပြပါမယ်ဆရာကြီးတို့ဘာပြပါအဲ့ဒီအိမ်ကိုလေနေရောက်စလုံးအိမ်တွေမပြက်စင်းနဲ့နော်ဟာမပြက်စင်းနဲ့မူရမာရတော့များမဲမကြံနဲ့နေရောက်စလုံးနာသွားမယ်ကြောက်ပါရင်ကြောက်ပါလေဟုတ်ကဲ့ဟုတ်ကဲ့သွားစီရဟုတ်ကဲ့အားလုံးကြောက်ပါရင်ဟိုးယ်ဟဲ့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 မင်းတို့ကောင်းနေရောမပောင်းပါလုံးတည်းမှာကြာပြီးတော့လက်ခတ်လိုက်ဟိုမဟုတ်ကျွန်တော်မပောင်းစရာကျွန်တော်မပောင်းနဲ့တော့ပါဗျာပြာချက်ချက်ခိုင်းရောင်းနေဘယ်လိုဖြစ်နေလဲကျန်ပါဟာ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 ဘယ်လိုမှမလုပ်ရမှာလဲသူလည်းမမပေးနိုင်ပဲနဲ့ဟိုဒီမပိုက်နဲ့မလို့ပါထပါပဲဟဲ့ဟဲ့ဟိုဟိုမဝစီစီရုံနေရဝဲဟဲ့ညာလည်းမသိဘူးဟေးဟေးလာလာလာတော့တော့တော့လာမြည်လာစီရမကိုချမောင်ကျော်ကဘယ်ရမလဲကိုချမောင်ကျော်ချမောင်မပါပါဘူးဆရာရဲ့မပါပါဘူးဆရာရှာချမောင်ကျော်လည်းမလို့ချမောင်ဆရာရဲ့အခုတည်းချမောင်ချမောင်မကျော်ရသေးပါမျိုးမျိုးတော့မခိုင်းလို့ပါလားဟုတ်ဆရာတော့ပါလေဗီဒီယိုရိုက်နေကြလားလားကျမတို့ရောပါလို့မရဘူးလားတူတူဒီနေ့ညူးတမောက်ဗီဒီယိုရိုက်တာမဟုတ်ခေဇလန်းရှာနေတာဇလန်းရှာနေတာဟာဆရာတော့ဇလန်းကိုရှာလို့မပြီးတော့တွေ့ရင်ဇလန်းပဲရှာနာပြီးပါတော့မယ်ဟာနင်တို့ကလည်းဇတိမင်းရောက်နေပါပြီဇတိမင်းရောက်ဇလန်းရောက်ဟာအမေမင်းလာလို့သာပေါ့ကွယ်မင်းလာမလိုက်တော့သေးပွဲရှိတယ်သေးပွဲရှိတယ်နင်တို့ဘာသာလို့မလဲမပြောချင်ပါဘူးဆရာဒေါ်တက်လေးဒီမှာပါကလာလေချမောင်စားအားဒီလိုပေးတာလေ။အိုးကြော်စားလို့လည်းမရ။တစ်တာကြီးကလည်းဖွင့်လို့မရဘူးဒီလည်းကြော်စားလို့မရပါဘူးဆရာ။ဒီတစ်တာထဲမှာချမောင်စားငါးစီ။ဟုတ်ကဲ့ဆရာ။ဟာ။ဟောနီ။ဟုတ်။မမ။ဟေး။ကိုကောင်နေရှာနေဒီပစ္စည်းဖြစ်ရမှာ။အေး။ဟဲ့။သူ့ဘာဆက်လို့ချမောင်။မြင်းမနဲ့မခိုင်။ရှင်။ဒီပစ္စည်းကိုဒီမှာဟိုသွမ်းမပေးနဲ့တို့ကိုပေးလိုက်။ဟုတ်ကဲ့ဟုတ်ကဲ့ဟုတ်ကဲ့။ကိုအိမ်မှာပြဿနာကြီးရှုပ်နေ။ငင်းတို့ကရှုပ်ကုန်နေ။ဟုတ်ကဲ့ဟုတ်ကဲ့ဆရာ။
โอ้เสียแต่สุดลูกเชียนี่โหดีกี่สาบีลูกเชียนจะมาอุ้มมิ้นมิ้นเดียบมาไม่แน่เนาะจะมามิ้นมิ้นลงมาสารันเสียสารันเสียสารันเสียนี่โอเคโอเคน้องเอ้ยมิ้นมิ้นดูก่อนโอเคโอเคเสียดูดูโอเคเสียดูดูดูเสียอาดาโหอาเฮ้ยนั่นน่ะดูชกกันเถอะเราอพ่วนเนี่ยตาวันที่ปี่ดูฤปูบ้องไปแล้วตีนหยองเนี่ยตาดุนรู้เนี่ยหมองโกไก่ผ่วยอยู่พั้นซี้ไล่နိုင်เลยบาดอ้าไปก่อนตูรู้สะคั้นชะแก่ไอ้ไอ้ชูอ่ะปิศีฤโหแลตัดสั่นลูกจี้ฤชื่อมาเต็งเส้นနိုင်เลยบาดဒါပေမဲ့ဒါပေမဲ့ဘာဖြစ်လဲဆက်ပြောပါဦးဟောကျွန်တော်တို့တရင်ရထားတဲ့ကြောက်စိမ့်15လုံးပါတယ်တစ်တာဟောအခုချိန်ဒီရှားလုံးမတွေ့သေးပါစကံဦးဩဒီတက်ဘူပါနဲ့တာဝန်တိလုတ်သားပြည်သူနှစ်ယောက်ကကျွန်တော်တို့ရဲတပ်ဖွဲ့စကံကိုကြောက်စိမ့်လုံးကြီးလာအပ်သွားပြီပါဘီဘယ်သူကြီးလာအပ်သွားလဲရင်းစကံကိုကဲအပြင်းဆရာနှစ်ယောက်ကြီးအထက်ကိုကြောက်ပါဦးကိုမောနဲ့ကိုမောဟုတ်ပါတယ်များအဲအဲ့ဒီတက်တာကိုချင်မောင်စငါးတိတက်တာဆိုပြီးတော်တော်တက်ကနေမမျိုးနဲ့မခံပြေးလိုက်ပါအဲကျွန်တော်နှစ်ယောက်ကလည်းအဲ့မမျိုးနဲ့မခံစီရနေပြီးအဲ့ဒီတက်တာကိုရခဲ့ပါတယ်တာဝန်တိရဲ့ပြည်သူနှစ်ယောက်အနေနဲ့ကျွန်တော်အရေးစခန်းကိုလာအပ်တာပါကျေးဇူးတင်ပါတယ်ခင်ဗျာကိုမင်းဒါပိုင်ပြောနေတဲ့ဒါရိုက်တာကိုထိတ်တင်မွတ်မောင်နဲ့စာညွှန်းရေးဆရာကိုမိုးဝေရံဆိုတာပေါ့ဟုတ်လားကိုစီကိုဖုန်းဆက်ပြီးပြင်ပေးတာသူတို့နှစ်ယောက်ဟုတ်ပါတယ်ခင်ဗျမတ်ပိုင်ပြောလိုက်တဲ့ဖုန်းနံပါတ်အတိုင်းကျွန်တော်ဆက်လိုက်ထားပါကိုမိုးတို့ကိုမိုးတို့ကတကယ်ကိုအားကိုးရပါတယ်ရှင်ဦးထက်တင်မောမောဦးမိုးဝေရံဒီတို့လိုတောင်အသည့်ပြည်သူတွေနဲ့ကျွန်တော်တို့ရဲတပ်ဖွဲ့ဝင်တွေပူးပေါင်းလိုက်ရင်ဒုစရိုက်သမားတွေဘယ်ပြေးလို့လွတ်တော့မလဲဗျာအဲ့တော့ကျွန်တော်တို့ကျေးဇူးအများကြီးတင်ပါတယ်ခင်ဗျာကဲကျွန်တော်ကိစ္စဝိစာလေးပြီးရင်လေကျွန်တော်တို့အိမ်ပြန်ခွင့်ပြုပါကိုဒီဝစ်စုံနေနေရောညာရောနှစ်ပါးသွားနေရတော့လူတွေအနားကိုကတ်အမတော့ကိုကိုကူမတရီတော့ကိုအနန္တကိုမခံနိုင်တော့ဘူးလူတွေအားနာလာကဲရပါတယ်ခင်ဗျာဆိုင်မင်းဟုတ်ကဲ့သူတို့ညောပြန်မှုအတွက်စီစဉ်လုပ်ပြန်ဟုတ်ကဲ့ပါဆက ပါလေ။ကျန်ကန်တာလို့မှာပါကြ။ဟင်။ကိုမိုးဝေရံဒီပို့တာတဲ့မိတာကြ။ကျမ်းမာပဂရီချမ်းသာစွာရှိပါရှင်။အပြောဆိုလေးလေလိမ္မာရင်ကြီး။ရုပ်ဆင်းယူပဂါလေးရဲ့လေမြင်းသူတကငေး။ဒါကြောင့်ချစ်သူခင်သူကျင်နာသူမြန်တို့သူတွေဝိုင်းဝိုင်းလဲနေတာပေါ့ကွယ်။တက်လောက်လည်းမှုတ်သေးပါဘူးကိုကြီးရဲ့။အမလေး။တရားချူရေးလိုက်တဲ့အတန်လေး။နားတွေကိုစိမ့်နေတာပဲ။ဒီအတန်လေးကြားလို့ကျွေမသွားတဲ့ဖိုတတ်တော်ကဆိုတာရှိမှမထင်ပါဘူးကွယ်။ကဲလူကြီးပြောကြရအောင်။ကိုတောင်းထားတဲ့အဖြေလေးမသိရသေးဘူးလားကွယ်။ပိုင်လို့ကမင်းကလေးပါကိုကြီးရေ။ဒီကိစ္စမျိုးကစဉ်းစားနိုင်မှတော်ရုံကြတာ။ပိုင်ကအချိန်လေးတော့နည်းနည်းပေးပါဦးနော်။ဗာလဲပိုင်။ပိုင်ကကိုကျိုးရှိရှိနဲ့လှမ်းနေတာလား။ငရဲနှကောင်ကိုတပြိုင်နဲ့ဖမ်းနေတာလား။ဟောစီလာနှကောင်ကိုတချံနဲ့တောင်းနေတာလား။ပြောပါပိုင်။ကျက်ပြတ်သွားတာပြောစမ်းမပိုင်ဘယ်လိုလဲနေပိုင်ဘူးဒီပြုတ်ညံ့နာမျိုးနဲ့ယောက်ျားကြီးတမနေမျိုးနော်ပတ်ချွန်းနာချင်းနဲ့ငွဲခါပြောလည်းမပြောတတ်ဘူးသူတို့ကတော့ယောက်ျားပြီပြီပဲတုံဆိုရင်တိုက်ကြားဆိုရင်ကြိုက်ဒူတော့တိုင်းသူ့ကိုချစ်မလားမရှိဘူးမချစ်ဘူးနေ့ကိုလူရသွင်းပြောနေမှမဟုတ်ဘူးနေနေပိုင်ကိုမေးနေတာသူ့ကိုချစ်မလားမချစ်ဘူးလားပြောကောကောင်းမနေကိုဖက်လိုက်အဲ့လှလိုက်လှလိုက်လို့ပြောတာကွာတက္ကမသွားလို့ပြဖောက်သွားပြီးခိုင်းတာငါတောင်းမှဒီလိုမထီးရဲ့ဒီလိုမကန်ရဲ့လို့အလှကြည့်နေတာကောင်းပါလေလောကမထီးပါနဲ့နားလေကဲထီးရုပ်ကြည့်တယ်ကွာကဲကန်ရဲ့လို့ကိုင်းနေကွာကဲဘာလို့ရှိကဲကဲလာလာပါလာပါခေါငါပြည့်ရင်နဲ့ဝက်သားလဲမစားဘူးကွာမင်းကငါပြည့်ရင်ငါဝက်သားကွာဒီမိုက်ကမင်းနဲ့ငါပြသားမှာဖြစ်ရှင်းမင်းသားတွေကိုစီစဉ်ထိုးပြီးတော့ဒီကူစားကြီးရွေးမလားဒါမှမဟုတ်ရင်ဘူအောင်တင်နဲ့မမြဝင်လို့ပေါ်ဝါစီးပြီးတော့ကူစားကြီးရွေးမလား
dama mohin kau mohin nasi sibyo ngi caya uyu no sana na uyu nyonyu sekarang lagi aja mah mina ngah jadi sibyo langkun sana na itu muda ni ni boleh wah tapi cik luar cik wah ini mal ayi muda ni saya zaman kah bumi ngi yau zaman itu ayi muda sana na uyu nyonyu sekarang lagi dabe มาตั้งมาไหนเนาะไม่ต้องมาเนี่ยตัวเองเล่นเองมาไงเล่นเชี่ยมาเองมาเขาบอกว่าเล่นไม่ต้องมาเนี่ยไงเล่นเชี่ยมาอุ้ยเล่นมาตาพี่มาเองเขาบอกว่าจ้าเรื่องว่าตีนี่จ้าเนี่ยตั้งมาไหนเต้า ไปไปอาตัวมาไม่ไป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 ไ
ไปถ่ายดูแลมันด้วยล่ะกูเนี่ยหอดดิไอ้หน้าไอ้นี่จะลําดิไอ้เนาะขอจิล่ะมั้ยขอจิกูโมยกูมอปลุกแล้วมึงดิเฮ้ยโมยอ่ะนี่เฮ้ยเนี่ยปลุกแล้วมึงดิไม่บ่รู้โมดิอะไรวะไอ้มันทั้งไอ้หัวเนี่ยเสียก็งูเนี่ยเมีย งานเนี่ยไอ้มึงเสียบอ่ะไอ้เวเนี่ยกูรู้หมดดิแล้วอ่ะกูมวยกูมอกูมาไปกูไม่รู้ว่ะเตะเล่นอ่ะไม่รู้แล้วไอ้ยิงชินวะเตะเล่นเสียงไม่ได้อ่ะเอ๊ะเดี๋ยวอย่าไปรายการกูไม่ติดอยู่ที่มาฮะ ดีเดียวมาเลยไม่เองเนี่ยกูมาเลยไม่เองนี่ตัวนี้เป็นลูกพี่อะไรอ๋อไม่เป็นไรดีๆๆกูไอ้เบี้ยวเนี่ยเบี้ยวเนี่ยเลี้ยงอยู่ที่ไรตัวนี้เอ๊ะถ้าเนี่ยเนี่ยเนี่ยสิโยกับพี่เนี่ยก็รู้เลยกูจะเลี้ยงชิมมองโยกไอ้สารดิอ่ะยันเส้นสารดิอ่ะด้วยจริงๆยันจริงๆสายยีนะอ่ะเนี่ยเอ๊ะอ่ะเป็ดตัวรอนี่เกมแบบยันพี่รอเอ๊ะอ่ะพี่สารอ๋อ กิซาร์โร่เมงลาเอ็กซ์ฮัมบูร์ตัวนั้นพิจารณ์นี่ฮะพิจารณ์พิจารณ์มึงละเตจิมพัจจิบอกมาฮัมบูร์มองเย็นเมนมันนินทิปไปฮ่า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 ฮ
ยีเลยยีเลยนะบ่เอยตะบอดถูกว่าเลยเอยตะบอดถูกว่าตะบอดถูกว่าเลยนะโซโซไล่ไปเลยซุงด้วยว่าเลยแกไล่ไปเลยด้วยว่าเนเนละชวยแน่เมียเลยว่าเลยจ้ะมาละแกบ่เลยเนี่ยซุงละเปี่ยวละแกเนี่ยซุงละโอ้
စာတစ်ခုရှိသေးတယ်ဗျာ။ဟမ်ဟိုဒီအိမ်ကဦးမိုးကြီးတို့ကိုမောတို့ကငှားနေကြတာမလား။ဟုတ်ပါတယ်ဗျာ။ကျွန်တော်တို့ငှားနေတာပါ။ဒါမှမနေမီပိုင်အသီးဆုံးမှာ။ပြောရမှာရှက်လဲရှက်ပါရဲ့။ရှက်လဲမရှက်ပါဘူးဗျာ။အလုတ်ကပုံမှန်မဟုတ်တော့တခါတရံကျွေးလေးပါလိမ့်နေတဲ့ဘဝတင်တာပေါ့။ပိုင်လည်းအဲ့ဒီကိစ္စပြောမလို့ပါ။ပိုင်မင်းကဆောင်းပြီးကိုမင်းတို့အိမ်မှာလိုက်နေမှာလေ။တော်လေးပါလိုက်နေပါဆိုတော့အခုပိုင်လို့နေတဲ့အိမ်ကလွတ်သွားပြီအဲ့တော့ကိုမိုးနဲ့ကိုမိုးနဲ့နေမဲဆိုရင်အလကားနေခွင့်ပေးမလို့ပါဟာဝမ်းသာညာဗျာနေမနေမအခုကိုလိုက်နေကျင်တာဟာရှင်းလူတင်လိုက်တာဗျာအိမ်ရှင်တော်တို့ရဲ့ပါးစပ်ကလွတ်ပြီလွတ်ပြီနောက်တစ်ခုရှိသေးတယ်ဗျာအဲ့ပြောပါပိုင်ပိုင်မဲပြောပြလိုက်ပါဟုတ်ပါလေဩနောက်တစ်ခုကဒီလိုကိုမိုးရဲ့ဟိုဒေါ်လေးတက်ကလေရုပ်ရှင်တို့ဗီဒီယိုတို့သိပ်ပါသနာပါတာအခုကသူကအသက်ရွယ်ကြီးပြီဆိုတော့သူ့အသက်ရွယ်နဲ့အခုချိန်မှာဝင်လို့ရင်တင့်တော်မှမဟုတ်ဘူးတဲ့အဲ့တော့သူကထုတ်လို့သူလုပ်မယ်တဲ့ကိုမောဒါရိုက်တာလုပ်ပေးတဲ့သူကငွေဆိုင်မယ်ဘယ်နဲ့လဲဟာအလုံးမင်္ဂလာရှိရတဲ့တင်းညာခမညာရိုက်မယ်ရိုက်ကြည့်အောင်ကိုရိုက်မယ်ရိုက်ကိုရိုက်မယ်ဒီကဇန်ညွန့်ရေးစရာတယောက်နေနဲ့ပြောရမယ်ဆိုရင်တော့ပူပူငင်းငင်းချင်းမောင်ကျော်ဇက်ကလေးကိုရေးပြီးတော့ရိုက်လိုက်ရရင်တခါလေးပေါက်သွားမှာအမလေးဇာအဲ့ဒီချင်းမောင်ကျော်ဇလန်းကိုရိုက်မယ်ဆိုလို့ရှိရင်လေကျမတို့ကပါရမယ်နော်ဆရာလူကြီးတယောက်ဆောင်နဲ့မကောက်ခလေးတယောက်ဆောင်မှာပါတယ်ရပြီဆရာပြိုစစ်စစ်မင်းသမီးလိုချင်တယ်ရှိရနော်ဆရာစူပါမင်းသားနဲ့တွေ့ရမယ်ဆိုလို့အိတ်တာကလုံးဝမယူနော်ဆရာဟေးနာမည်ကြီးထားလိုက်တာနဲ့နာမည်ကြီးဇန်ညွန့်ရဲ့ဇာတော့ရေဘယ်သူလဲဗျဒီမှာအိတ်ရှင်ဒေါ်နုတက်လေချင်းမောင်ရွက်တဲ့မမော်တို့ပါကိုဘာကိစ္စရှိလို့လဲအမလေးဘာမှမလုပ်ပါဘူးခဲ့ဒေါ်လည်းမင်းသမီးလောက်ဆိုရသေးတယ်နော်ဟေးသဘာဝကြကြရိုက်မယ်ဆိုရင်မမတို့လည်းမင်းမထားနဲ့နော်ခင်ဗျားတို့အသက်ရွယ်နဲ့မင်းသမီးလောက်လို့တော့မရဘူးဗျာရိုက်ရှင်တော့ဒီမှာမင်းမကြမ်းခံရမယ်ရမယ်ဗျာဒီမစရာစိတ်ကူးမှုလွဲစားမှလည်းစရာရဲ့မင်းသမီးတည်တင်မယ်ဆိုလို့ရှိရင်ဟောကျမတို့တင်ကျမကလေအစိုးနဲ့အကတည်းမကဟောအတီးလေးပါရသေးတာဟုတ်မလားဟုတ်ပါဟုတ်ကအတီးဒါပေါ့ခင်ဗျားကမဖြစ်ဘူးမရှက်တတ်မှလည်းဖြစ်တာအမလေးမရှက်ဘူးမရှက်ဘူးလုပ်ပြမယ်နော်ဟောဒူနကောရှင်းတော့ကရဲ့ဟန်နီမွန်ထွဲမယ်ပျော်ပျော်ပါပါသွားရသောခွေတူစုံမောင်းနေမယ်ဟေးตุงนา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 ตุง